ܩܐ ܓܢܝ ܡܝܩܪ̈ܐ ܒܫܝܢܐ ܐܬܝܬܘ ܠܐܝ ܬܫܥܝܬܐ ܥܐܕܢ ܕܛܝܒܐ ܕܐܕܝܘܡ ܕܟܬܝܘ 25 ܒܟܢܘܢ ܬܪܝܢܐ ܒܘ ܝܪܚܐ ܕ1 2023. ܐܕܝܘܡ ܐܘܢ ܘܫܡܥܘܢ ܘܕܟܪܢ ܓܕ ܡܕܒܪܢܝܬܐ ܬܚܪܙܬܐ ܥܡܝܟܘ، ܠܛܘܥܝܬܘ ܡܝܩܕ ܡܫܪܝܢܐ ܕܦܪܣܝܬܠܗ ܒܦܠܛܦܘܪܡܐ ܕܓܠܘܙܡ ܟܠܗ ܕܡܥܓܒܝܬܠܗ ܠܫܢ ܡܝܒܪܒܙܘ. ܐܕܝܘܡ ܓܕ ܘܛܪܘ ܕܝ ܬܚܪܙܬܐ ܥܐܕܢ ܓܕ ܬܘܝܓ ܡܫܪܝܢܐ ܒܘ ܒܬܚܬܘܫܐ ܕܗܘܝ ܒܝܢ ܠܐ ܚܝܠܘ̈ܬܐ ܟܘܪ̈ܕܝܐ ܘܠܐ ܒܝܬ ܐܣܝܪ̈ܐ، ܠܢ ܐܣܝܪ̈ܐ ܕܘ داعش ܕܟܬܘܝܢܐ ܒܚܒܫܝܐ ܘܒܚܣܝܟܐ، ܡܢ ܗܘܝ ܘܫܡܥܘܢ ܓܕ ܐܡܪܠܢ ܘܡܢ ܡܬܦܥܠܢܘܬܐ ܗܘܝ. ܐܝܣܒܘܬܐ ܕܗܪܡܙ ܕܝܪܝܠ ܘܕܫܡܘܢܝ ܕܝܪܝܠ ܡܢ ܡܕܚܬܐ ܟܘ ܡܟܬܘܥܠܗ ܡܢ ܟܘ ܡܝܬܘܡܪܥܠܗ ܘܕܟܪܢ ܓܕ ܢܘܩܝܠܢ ܝܘ. ܒܐܘܪܗܘܝ ܥܝܬܘ ܣܘܪܝܝܬܘ ܢܦܝܠܐ ܘܚܪܝܘܐ ܡܚܬܠܗ ܣܝܡܠܗ ܢܘܩܙܬܐ ܕܝ ܡܪܕܘܬܐ ܟܘ ܪܩܕܘ ܙܡܘܪܘ ܡܝܕܘܢܐ ܡܢܝܐ ܒܐ. ܐܝ ܦܛܪܝܪܟܘܬܐ ܕܟܠܕܘܝܐ ܕܘ ܥܝܪܩ ܟܘ ܡܣܠܝ ܘܟܡܢܟܪܘ ܐܘ ܡܕܐ ܕܟܘ ܬܗܡܐ ܕܟܘ ܬܝܠܗ ܕܟܡܝ ܡܚܠܦܟܘ ܐܘ ܠܫܢܐ ܕܘ ܛܟܣܐ ܠܘ ܥܪܒܘܝܐ ܘܗܬܐ ܢܟܝܠܘܬܐ ܡܩܒܠ ܕܝ ܡܫܠܡܢܘܬܐ ܕܝ ܝܪܬܘܬܐ ܝܘ ܟܘ ܡܣܠܢ ܐܘ ܡܕܢܐ. ܬܠܦܙܝܘܢ ܕܘ ܣܘܝܕ ܡܚܘܝܠܗ ܬܚܪܙܬܐ ܕܘܟܘܡܢܬܪ ܥܠ ܥܬܩܘܬܐ ܕܒܝܬ ܢܗܪܝܢ، ܡܝܠܠܬܐ ܚܘܠܠ ܥܠ ܕܢ ܐܬܘܪ̈ܝܐ ܕܒܒܠܘܝܐ ܕܣܘܡܪ̈ܝܐ ܟܠܗ، ܐܝ ܕܪܒܘ ܬܪܡܝܬܐ ܕܣܟܢ ܣܝܡܘ ܒܝܪܬܘܐܠ ܕܡܝܣܘܡܝ ܗܢܝ ܟܠܗ ܣܟܢ ܐܬܝܘ ܠܗܘܝܘ. ܘܡܨܚܕܘ ܪܒܘ ܕܢܘܪܝ ܕܡܥܠܢܘܐ ܒܐܝ ܚܠܦܐ ܕܐܒܘ ܒܟܪ ܒܓܕܕܝ ܗܢܘ ܘܥܕܘ ܡܕ ܡܚܘܐ ܬܚܬ ܢܦܩ ܥܝܬܘ ܟܝܬܘ ܐܣܐ ܘܐܣܣܐ ܕܝܕܗ ܕܝ ܥܝܬܘ. ܫܛܘܪ̈ܐ ܣܘܪ̈ܝܝܐ ܥܬܝܩ̈ܐ ܒܘ ܣܘܪܝܐ ܥܬܝܩܘ ܕܦܠܝܫ ܕܦܠܣܛܝܢ ܟܘ ܫܒܗܝ ܠܘ ܡܕܐ ܕܢܦܩ ܒܟܝܢܟܘܝ ܕܟܘ ܡܚܘܐ ܐܘ ܚܒܪܐ ܕܣܘܪܘܝܘ ܘܐܫܘܪܘܝܘ ܘܐܣܘܪܘܝܘ ܚܝܘ. ܘܫܘܬܐܣܐ ܕܘ ܚܠܡܢܐ ܕܒܪܝܬܐ World Health Organization ܟܘ ܐܡܪ ܒܬܪ ܡܬܐ ܕܘ ܐܘܡܝܟܪܘܢ ܟܢܛܪܝܢܐ ܕܒܐܘܪܘܦܐ ܕܩܝܡܝ، ܝܥܢܝ ܐܘ ܦܢܕܡܝܟ ܬܘܝܡ ܒܐܘܪܘܦܐ. ܘܕܢܡܪܟ ܪܡܚܐ ܠܚܕܐ ܡܢ ܐܬܪ̈ܘܬܐ ܕܟܡܢܛܪ ܕܡܩܝܡܘ ܪܣܬܪܝܟܫܢ ܒܚܕܢܐ ܩܐ ܟܡܝ ܐܘ ܟܘܒܝܕ 19 ܠܘ ܟܚܫܒܝܢܐ ܠܦܐ ܫܩܢܛܘ ܕܘܟܢܫܝܘ ܗܡܘ ܕܢܡܪܟ ܐܘܚܐ ܟܡܢܛܪ. ܒܠܒܢܢ ܓܠܝܘܢܘܪܐ ܘܦܘܠܝܛܝܩܘܪܐ ܢܘܦܠ ܕܘ ܟܘ ܣܘܝܡ ܗܓܘܡ، ܟܘ ܗܓܡ ܥܠ ܠܢܝ ܕܟܚܘܫܒܐ ܣܘܦܘܢܘܝܐ ܕܘ داعش ܘܟܡܚܬ ܐܚܢܐ ܘܥܡܝܕܢ ܣܬܐ ܒܝܢܘܬܝܗ ܡܢ ܡܬܦܥܠܢܘܬܐ ܐܬܝ ܡܩܒܠ ܕܘ ܡܕܢܐ ܡܢ ܒܘܝܘܢܐ ܓܕ ܢܩܠܝܢܢ ܚܘܝܘ. ܐܣܦܢܝܐ ܐܘ ܦܪܘܦܣܘܪ ܣܘܪܝܘܝܐ ܐܦܪܝܡ ܝܠܕܙ ܡܢܩܐ ܢܩܚܝܬܘ ܠܝܫܐ ܕܬܝܕܐ ܕܝ ܡܕܒܪܢܘܬܐ ܕܘ ܒܝܬ ܨܘܒܐ ܕܣܠܡܢܟܐ. ܘܒܐܠܡܢܝܐ ܐܣܝܘ ܡܫܝܚܘܝܐ ܡܝ ܚܘܡܨ ܕܟܡܝܬܘܡܪ ܕܫܘܓܠܘ ܥܡܘ ܛܟܣܐ ܕܒܫܐܪ، ܡܩܡ ܘܥܕܘ ܩܡܘ ܒܝܬ ܕܝܢܐ ܟܘ ܥܫܩܝܠܗ ܟܬܗܡܝܠܗ ܟܡܝ ܡܥܕܒܬܘܐ ܐܓܪܝܚܐ ܬܢܝ ܕܝ ܣܩܘܒܠܘܝܬܘ. ܗܢܘ ܐܘ ܛܪܘ ܕܝ ܬܚܪܙܬܐ ܥܐܕܢ ܒܩܦܝܣܘܬܘ ܪܝܫܐ ܕܩܢܝܐ ܕܢܐ. ܫܡܥܘܢ ܕܡܬܠܢ ܒܝܘ ܡܝ ܚܪܘܝܢܝ ܗܘܝ ܬܚܬܘܫܐ ܒܝܢ ܠܐ ܚܝܠܘ̈ܬܐ ܟܘܪ̈ܕܝܐ ܕ SDF ܘܠܘ داعش، ܒܬܪ ܡܕ ܬܘܪܐ ܐܘ ܬܪܥܐ ܕܘ ܚܒܫܝܘ ܕܒܓܘܝܪܢ ܒܚܣܝܟܐ ܘܡܦܩܐ ܐܢ ܐܣܝܪ̈ܬܐ ܐܝܣܒܘܬܐ ܡܢܝ ܗܬܐ. ܐܝܣܒܘܬܐ ܡܫܪܝܠܗ ܝܘܡܐ ܕܚܡܫܐ ܘܠܚ ܓܕܡܝܢܐ ܐܛܝܒܘ ܒܬܪ ܡܫܓܠܝܢܐ ܡܬܦܥܠܢܘܬܐ ܐܥܠܗ. ܝܘܡܐ ܕܚܡܫܐ ܒܥܨܪܝܐ ܒܠܠܝܘ ܒܝܬܘ ܪܕܝܬܘ ܘܡܙܝܓܠܘ ܡܘܬܘܣܝܟܠ ܩܘܡܐ ܕܬܪܥܐ ܕܚܒܫܝܘ ܕܟܡܝܠܗ ܕܟܬܘܐ ܒܫܪܫܘ ܡܕܪܫܬܘ ܘܐܫܡܐ الثانوية الصناعية ܘܗܘܝ ܚܒܫܝܘ ܠداعش. ܓܡܥܬܝ ܐܝ ܒܝܐ ܐܣܝܪ̈ܐ ܕداعش ܘܕܣܓܝܘܬܘ ܕܬܐ ܗܢܐ ܢܘܟܪ̈ܝܐ ܝܢܐ ܠܕܢܐ سوريين، ܘܡܢܝܘܢܬܐ ܟܡܝ ܩܪܝܒܘ ܕ3500 ܐܣܝܪ̈ܐ ܟܝܬ ܐܝܒܗ، ܘܗܢܘ ܒܫܘܬܘ ܕܓܘܝܪܢ ܒܡܕܝܢܬܘ ܕܚܣܟܐ ܟܘܐ. ܚܒܫܝܢܘ ܗܘܝ، ܝܥܢܝ، ܐܫܘܬܘ ܟܡܢܐ ܐܘܢܚ ܒܩܡܝܬܘ ܕܡܪܢܘ، ܐܫܘܬܘ ܟܠܗ ܥܪܒܘܝܐ ܘܩܘܪܕܘܝܐ ܝܢܐ، ܛܝܐ ܝܢܐ، ܠܝܬܘ ܢܘܫܘ ܡܥ ܡܝܕܢ ܒܕܟܘܬܢܟ. ܒܣ ܕܘܟܬܝܟܐ، ܟܝܬ ܐܝܒܗ ܡܕܪܫܝܘܬܐ، ܟܝܬ ܐܝܒܗ ܒܝܬ ܨܘܒܐ، ܟܝܬ ܐܝܒܗ ܫܘܬܘܣܐ، ܝܥܢܝ ܪܫܡܘܝܐ ܕܫܠܛܘܢܘܬܘ ܟܬܘܢ ܡܝܩܡ. ܘܐܡܝܕܐ ܕܗܘܝ ܚܕ ܡܐܡܪ ܠܝ ܝܘܡܐ ܕܚܡܫܐ، ܗܘܝ ܬܪܝ ܒܝܘܛܐ ܗܘܢ ܩܘܡܐ ܕܬܪܥܐ ܕܚܒܫܝܘ، ܒܥܝܢ ܕܙܒܢܘ ܕܬܪܝ ܒܝܘܛܢܝ ܗܘܝ ܗܓܘܡܘ ܡܝ ܠܪܘܠ ܘܥܡ ܐܘܬܘ داعش ܘالله أكبر ܕܬܐ، ܘܒܥܝܢ ܕܙܒܢܘ ܣܢܝܢܐ ܡܝ ܠܘܓܠ، ܡܫܪܝܠܢ ܒܠܒܘܠܐ ܡܝ ܠܘܓܠ ܕܚܒܫܝܘ، ܝܥܢܝ ܡܚܝܣܬ ܟܬܘܐ ܡܝܕܐ ܡܛܟܣܘ ܟܠܗ ܟܘܝܘ ܛܡܘ. ܩܕ ܓܚܙܝܬܘ ܐܘܥܕܘ ܕܦܘ ܕداعش ܡܘܦܩܠܗ ܐܕܪܟܐ ܐܕܪܒܘ ܗܘܝ ܗܓܘܡܘ ܥܠ ܚܒܫܝܘ، ܐܝ ܕܪܒܐ ܗܪܟܐ ܒܫܪܐ ܠܢ ܕܥܒܪܝ، ܘܗܘܝ ܒܡܚܝܢܘ، ܒܝܘܛܢܘ ܕܗܘܝ ܡܛܪܥܘ، ܠܗܘܝ ܡܢ ܕܘܟܘܬ̈ܐ ܐܚܪ̈ܢܐ، ܝܥܢܝ ܡܛܡܘ ܟܬܒܐ ܡܚܝܐ ܘܛܒܘܪܘ. ܟܚܙܝܢܐ إشغالية ܕܩܡܘܝܐ ܕܢܦܝܩܝ، إنه ܟܘܕ ܡܐ ܡܫܓܠܢ، إنه ܢܦܠ ܩܛܝܠܘܝܐ 16 ܡܢ داعش، ܘ20 ܡܢ ܡܚܝܠܘ̈ܬܐ ܕأسايش ܘܕSDF، ܕقوات سوريا الديمقراطية، ܘܚܡܫܐ ܡܕܝܢܘܝ̈ܐ ܗܘܝ ܕܢܦܝܠܝ. ܒܬܪ ܡܢܐ ܟܚܙܝܢܐ ܝܘܡܐ ܕܥܪܘܒܬܐ مظلوم كوباني ܟܐܡܪ إنه ܩܕܝܪܝ ܕܡܣܟܝ ܐܣܓܝܘܬܐ ܕܢܘܫܐ ܕܡܗܙܡܐ ܡܚܒܫܝܘ، لأنه ܗܘܝ تهزيمܘ ܠܢܘܫܐ ܡܚܒܫܝܘ. ܐܛܐ ܒܬ ܦܐܫ ܟܘܬܢ ܟܡܝ، ܠܐ ܒܣ ܟܝܬܘ ܢܘܫܐ ܡܗܙܡܐ، ܟܝܬܘ ܕܘܟܘܬܐ ܡܚܒܫܝܘ ܦܐܫܝ ܒܐܝܕܘܬܐ ܕداعش، ܟܝܬܘ ܕܘܟܘܬܐ، ܡܕܐ ܐܝ ܒܥܝܐ حتى لو ܕܚܒܫܝܘ، ܡܕܐ ܐܣܝܪ̈ܐ داعش ܡܕܠܗ ܐܢܘ ܛܘܪ̈ܐ ܕܚܒܫܝܘ، ܡܚܬܝܠܗ ܐܣܝܪ̈ܐ ܓܒܝܗ، ܠܓܢ ܩܕܪܝ ܕܡܗܙܡܝ ܗܢ ܣܬܢܐ ܛܡܘ. ܗܬܐ إشغالية ܟܬܒܐ ܝܘܡܐ ܕܥܪܘܒܬܐ، مظلوم كوباني ܐܡܪܠܗ إنه ܡܣܟܠܢ ܐܣܓܝܘܬܐ ܕܢܘܫܐ ܕܡܗܙܡܐ، ܒܣ ܒܚܙܝܢܐ ܝܘܡܐ ܕܫܒܬܐ، لأنه ܡܚܝܘ ܠܐ ܟܠܝ ܘܗܘܠ ܐܕܝܘܡ ܣܬܢܐ ܗܫ ܟܬܒܐ ܫܡܢܬܐ ܕܡܚܝܘ ܗܪܟܐ ܘܛܡܘ. ܝܘܡܐ ܕܫܒܬܐ ܐܡܪܗ ܐܡܢܝܘܢܘ ܕܩܛܝܠܐ ܡܛܝ ܠ67 ܩܛܝܠܐ، 39 ܒܝܢܘܬܝܗܝ ܡܢ داعش، 23 ܡܚܝܠܘ̈ܬܐ ܕسوريا ديمقراطية قسد، ܘܚܡܫܐ ܡܕܝܢܘܝ̈ܐ، ܘܟܝܬܘ ܚܣܪܘܬ ܡܗܙܡܘܢܐ ܡܢ داعش. ܒܬܪ ܟܚܙܝܢܐ ܝܘܡܐ ܕܚܫܒܐ ܡܘܕܥܐ إنه، طبعا ܡܢܝ ܡܕܒܪܢܘܬܐ ܝܘܬܝܬܐ ܡܘܕܥܠܗ إنه 160 ܡܢܝ ܕܗܓܡܐ ܩܛܝܠܝ، ܘ15 ܐܣܝܪ̈ܐ ܟܠܗ ܗܢܝ ܡܢ داعش ܢܐ، ܝܥܢܝ ܕܡܝܢܐ 175 ܟܠܗ ܗܢܝ ܩܛܝܠܝ. ܝܘܡܐ ܕܬܠܬܐ ܐܕܝܘܡ ܡܘܕܥܐ ܣܦܪܐ إنه ܡܢܝܘܢܘ ܕܢܘܫܐ ܕܐܣܝܪ̈ܐ ܐܘ ܗܢܝ ܕܡܗܙܡܐ ܡܚܒܫܝܘ ܐܘ ܗܢܝ ܕܗܓܡܐ ܕܡܣܠܡܐ ܪܘܚܝܐ ܠܐ ܩܪܕܘܝܐ ܡܛܝ ܗܘܠ 550 ܦܪ̈ܨܘܦܐ ܕܥܝܪܝ، ܝܥܢܝ ܗܢܝ ܡܢ داعش ܢܐ ܘܗܢܝ ܟܠܗ ܕܥܝܪܝ ܡܣܠܡܐ ܪܘܚܝܐ ܠܫܘܠܛܢܘܬܐ ܛܡܘ. ܓܕ ܡܪܢܐ ܗܪܟܐ ܐܢܩܐ ܡܢ ܡܬܦܥܠܘܢܘܬܐ ܩܝ ܗܘܝ ܡܝܕܢܐ ܐܝ ܕܪܒܐ ܟܡܝ. ܒܩܡܝܬܐ ܐܩܪܕܘܝܐ ܡܚܬܘܠܢ ܒܩܕܘܠܐ ܕܬܘܪܟܝܐ، ܡܠܐ ܬܘܪܟܝܐ ܡܢܩܐ ܕܢܣܐ ܠܗ ܕܥܒܪܐ ܐܘܠ ܢܩܐ ܥܠ ܕܪܒܐ ܕداعش ܒܟܘܒܢܝ ܘܢܩܐ ܕܟܠܢ ܦܘܬܝܗ ܘܠܐ ܩܕܝܪܝ، ܥܒܝܪܝ ܐܢܩܐ ܗܢܐ ܒܚܝܠܘܬܬܐ ܠܣܘܪܝܐ، ܘܐܥܕܘ ܣܬܢܐ ܟܠܢ ܟܒܥܝ ܢܩܐ ܚܪܝܬܐ ܕܡܪܘܚܝ ܐܕܘܟܘܬܬܐ ܡܘܚܐ ܢܩܐ ܚܪܝܬܐ ܡܩܡܐ ܐܕܕܘܥܫ ܕܟܬܢܐ ܟܠܗ ܚܫܝܒܐ ܥܠ ܬܘܪܟܝܐ. ܗܬܐ ܚܙܝܬܐ ܚܝܪܬܐ ܕܩܪܕܘܝܐ ܠܡܝܕܢܐ ܡܕܒܪܢܘܬܐ ܝܘܬܝܬܐ. ܕܡܝܢܐ ܢܘܩܙܬܐ ܕمصالحة روسية ܒܚܡܝܡܝܡ ܒܣܘܪܝܐ، ܗܢܟ ܡܪܗ إنه ܐܝܟܢܘܝܘܬܐ، ܝܥܢܝ ܡܕܒܪܢܐ ܕܢܘܩܙܬܬܐ ܡܪܠܗ إنه ܐܝܟܢܘܝܘܬܐ ܒܓܪܒܝ ܡܕܢܚܐ ܕܣܘܪܝܐ ܗܘܝܐ غلبة ܥܣܩܐ ܘܗܘܝܐ، ܝܥܢܝ ܟܚܠܩܐ ܓܒܚܐ غلبة ܠܘ ܬܢܝܚܘܬܐ ܠܡܕܐ ܕܟܠܟܘܐ ܘܦܐܫ ܟܛܠܒܝ ܡܢ ܡܕܒܪܢܘܬܐ ܝܘܬܝܬܐ إنه ܕܟܠܝܐ ܡܟܠܘܝܐ ܝܕܐ ܒܦܘܬܐ ܕܫܘܠܛܢܘܬܐ ܘܣܝܡܐ ܐܣܘܪܐ ܛܘܐ ܘܕܥܪܐ ܢܩܐ ܚܪܝܬܐ ܠܠܬܚܡܛܠܘܬܐ ܕܫܘܠܛܢܘܬܐ ܘܢܘܡܘܣܝܘܬܐ ܕܫܘܠܛܢܘܬܐ ܕܣܘܪܝܐ ܘܕܘܐ ܡܬܥܕܪܢܘܬܐ ܥܡ ܚܝܠܘܬܐ ܫܝܢܘܝܐ ܠܓܢ ܩܢܘܢܐ ܕܡܠܟ ܒܕܘܟܘܬܢ ܟܠܗ. ܗܬܐ ܚܝܪܬܐ ܕܪܘܣܝܐ ܘܡܪܟܙ ܬܢܐ ܓܚܙܝܢܐ ܐܡܝܕܐ ܕܟܬܝܘ ܟܝܬ ܕܗܘܐ ܒܬܪܣ ܬܢܐ، إنه ܗܬܘ ܠܚܘܕܝܟܘܢ ܠܝܬܟܘܢ ܢܛܪܝܬܘ ܐܕܘܟܘܬܢܝ، ܡܕܥܝܪܘ ܚܝܠܘ ܠܫܘܠܛܢܘܬܐ ܠܓܢ ܩܕܪܝ ܕܡܢܛܘܪܝ. ܒܣ ܒܥܝܢ ܕܙܒܢܐ، ܓܚܙܝܢܐ ܐܡܪܝܟܝܐ ܟܬܘܠܢ ܕܘܪܐ ܒܡܚܘܝܐ ܒܛܝܣܬܘܬܐ، ܗܢܝ ܒܛܝܣܬܘܬܐ ܕكواليسيون ܬܒܝܠܘܝܐ، ܥܠ ܐܢܝ ܬܡܝܢܐ ܐܕܕܘܥܫ ܕܡܗܙܡܐ ܡܚܒܫܝܘ. ܢܩܕ، ܘܟܬܘܠܗ ܕܘܪܢܐ ܘܦܐܫܘ ܟܡܚܝܐ ܗܘܠ ܩܛܢܬܐ ܒܠܟܐ ܕܠܘ ܡܥܕܪܘܢܬܐ ܠܐ ܩܕܪܝ ܗܘܐ ܣܬܢܐ ܪܡܫܝ ܗܘܐ. ܕܡܝܢܐ ܐܒܪܝܘܬܐ ܕܣܘܪܝܐ، ܘܙܝܪܘܬܐ ܕܐܒܪܝܘܬܐ ܕܣܘܪܝܐ، ܡܕܢ ܠܗ ܘܡܣܠܐ ܠܗ ܡܝܕܢܐ ܕܛܪܐ ܠܗ ܡܓܠܘܢ ܒܐܠܦܘܬ ܕܦܪ̈ܨܘܦܐ ܡܕܝܢܘܝܐ ܡܕܘܟܘܬܢܟ، ܝܥܢܝ ܐܡܝܕܐ ܕܗܘܝ ܣܬܢܐ ܐܥܘܡܘܪܐ ܕܓܘܝܪܢ ܘܕܚܕܘܪ ܕܝܕܐ، ܥܠ ܡܚܝܢܐ ܐܚܝܨܐ ܕܗܘܝ، ܒܣܓܝܘܬܐ ܕܬܐ ܕܡܗܙܡܐ ܘܐܙܢܐ كمان ܟܒܝ ܕܡܪܢܐ ܡܢܝܢܐ ܪܒܐ ܡܢܝܗ، ܐܙܢܐ ܠمربع أمني ܕܟܝܬܘ ܐܫܠܛܘܢܘܬܐ ܕܣܘܪܝܐ ܗܫ ܟܚܬܘ ܝܘ ܐܝܒܗ ܒܪܘܣܝܐ، ܘܡܫܓܠܢ ܥܡ ܐܒܘ ܥܝܕܢ ܛܡܘ ܒܚܣܐ ܟܐ ܐܡܪܗ إنه ܡܢܝܢܘ ܪܒܘ ܡܢܝܗܝ ܡܝܕܥܝ ܒܣ ܐܢ ܢܝܫ̈ܐ ܘܐܢ ܢܥܝܡ̈ܐ ܟܡܥܒܪܢܗ، ܘܓܒܪ̈ܐ ܕܠܐ متأكدي 100% إنه ܗܢܝ ܠܬܢܐ ܡܨܝܪ̈ܐ ܥܡ داعش، ܠܬܢܐ ܡܨܝܪ̈ܐ ܥܡ ܩܘܪ̈ܕܘܝܐ، ܠܬܢܐ ܡܨܝܪ̈ܐ ܥܡ ܐܡܪܝܟܘܝܐ، ܠܐ ܟܡܥܒܪܢܗ ܘܟܡܝܕܢܗ ܟܢܛܪܝ بعيد، ܡܣܬܩܒܠܢܗ ܝܥܢܝ ܛܡܘ. ܟܒܥܢܘ ܕܐܡܪܢܘ ܗܪ ܟܣܬܢܐ، إنه ܥܡ ܡܚܘܝܢܘ ܕܗܘܝ، ܬܪܡܝܢܐ، ܥܠ ܕܪܒܘ ܕܛܝܣܬܘܬܐ ܡ ܟܘܐܠܝܣܝܘܢ ܬܒܝܠܘܝܘ، ܡܚܐ غلبة ܕܟܘܬܐ ܡܢ ܒܢܝܘܢ̈ܐ ܕܚܕܘܪܕܝܬܐ، ܝܥܢܝ ܚܕ ܐܒܗ ܕܨܘܒܘ ܕéconomie، ܕاقتصاد، ܕܟܬܝܘ ܩܪܘ ܠܙܩܬܘ ܝܘ ܒܚܒܫܝܢܘ، ܗܝܘ ܡܬܕܝܪܘ غلبة، ܟܝܬܘ غلبة ܒܝܬ ܣܦܪ̈ܐ ܘܟܝܬܘ ܟܠܝܘܬܘ، ܒܝܬ ܨܘܒܐ ܛܡܘ ܚܕܘܪܕܝܕܐ، ܟܠܗ ܗܢܝ غلبة ܡܢܝܗܝ ܡܬܕܝܪܝ. ܘܠܘ ܒܣ ܗܘ ܚܣܬܢܐ، ܢܦܩ ܒܝܕܝܘܘܬ ܕܡܚܘܢ ܐܝܒܝܗ إنه ܐܗ ܚܝܠܘܬ̈ܐ ܐܘ ܐܢ ܢܛܘܪ̈ܐ ܕܚܒܫܝܘ ܐܘ ܚܝܠܘܬ̈ܐ ܕܐܣܐܝܫ، ܐܝ ܕܪܒܘ ܡܣܟܐ ܐܣܝܪ̈ܐ ܡ داعش. ܘܣܪ̈ܛܘܬܐ ܕܡܘܦܩܐ ܐܝܒܝܗ إنه ܗܢܝ ܟܠܗ ܙܠܛܘܢ̈ܐ، ܒܠܟܐ ܠܒܝܫܐ ܝܢܐ ܒܣ ܐܫ ܫܪܘܠܬ̈ܐ ܟܝܬ ܡܢܝܗܝ، ܘܟܝܬ ܡܢܝܗܝ حتى ܕܠܘ ܫܪܘܠܐ، ܘܟܝܬܘ ܣܬܢܐ ܒܣܪ̈ܛܘܬܐ ܘܒܝܕܝܘ ܬܢܚܬ، ܟܝܬܘ ܬܪܝ ܡܝܬ̈ܐ ܒܝܢܘܬܝܗܝ، ܘܗܢܐ ܟܠܝܐ ܝܢܐ ܥܠ ܡܪܝܫܝܗܝ ܗܢܝ ܐܢ ܢܛܘܪܬ̈ܐ ܩܘܪ̈ܕܘܝܐ. ܐܡ ܥܕܢܘ ܐܢܐ ܩܠܐ ܓܪ ܡܚܘܢ ܪܘܚܝܗ، ܡܕܡܢ ܪܘܚܝܗ ܒܐܡܪܝܟܐ ܘܒܚܐܪܘܬܘ ܕܟܝܬܘ ܩܘܪ̈ܕܘܝܐ، ܐܡܛܝܢܢ ܠܒܘܠܝܢܐ ܐܒܘ غريب ܘܡܕܐ ܕܗܘܝ ܒܥܝܪܩ. ܢܩܐ ܕܐܡܪܝܟܘܝܐ ܡܨܘܪܗ ܐܗ ܐܣܝܪ̈ܐ ܕܥܝܪܩܘܝܐ ܛܡܘ، ܗܢܝ ܣܬܢܐ ܐܡܪܗ ܐܚܢܐ ܠܐ ܟܡܩܒܠܝܢܐ ܘܡܘܦܩܐ ܒܘܝܘܢܘ، ܐܡܪܗ إنه ܒܕ ܡܚܫܒܝܢܐ ܟܠ ܚܕ ܡܢܝ ܡܢ ܢܛܘܪ̈ܢܝ ܕܟܬܘܢ ܛܡܘ، ܕܟܬܝܘ ܒܬܪ ܡܫܘܘܠܢܘ، ܦܬܚ ܠܢ ܒܘܚܘܢܐ تحقيقات ܥܠܝܗ، ܘܓܪܫ ܠܢ ܐܗܝܘܬܘ ܦܠܚܝܬܘ ܕܟܝܬ ܒܝܕܘܬܝܗ، ܘܛܪܕܝ ܠܢ ܟܠܗ ܡܢ ܒܝܢ ܕܚܝܠܘܬܝ ܕܝܢ، ܘܐܥܕܘ ܣܡ ܠܢ ܒܝܬ ܕܝܢܘ ܣܬܢܐ ܠܓܢ ܡܚܫܒܘ. ܗܪ ܟܣܬܢܐ ܝܥܢܝ ܗܢܝ ܩܪܝܬܘܬܐ ܗܬܐ ܣܬܢܐ ܦܪܘܦܓܢܕܐ ܠܐ ܡܕܝܐ ܝܘ، إنه والله ܗܢܐ ܠܐ ܟܡܩܒܠܝ ܒܕ ܝܘܫܘ ܥܠ ܙܕܩ̈ܐ. ܟܒܥܢܘ ܕܐܡܛܝܢܘ ܒܣ ܠܒܘܠܘ، ܝܥܢܝ ܩܘܪ̈ܕܘܝܐ ܡܕܐ ܕܟܣܝܡܝ ܠܗ ܘܐܝ ܕܪܒܘܢܐ ܐܒ ܒܝܬ ܕܝܢܐ ܕܬܐ، ܩܛܠܘ ܕܡܢܘܚܘ ܣܗܕܘ ܕܘܝܕ ܓܢܕܘ، ܘܢܣܝܘܢܘ ܕܩܛܠܘ ܕܐܠܝܣ ܢܐܨܪ، ܐܝ ܕܪܒܘ ܡܣܟܐ ܐܢ ܐܣܝܪ̈ܐ ܐܘ ܗܢܝ ܩܛܘܠܝ ܚܕ ܡܐ ܐܡܪܗ ܐܗ ܚܡܫܘ ܝܠܝ ܡܩܪ ܠܗ ܐܠܝܣ ܢܐܨܪ، ܡܩܪ ܠܗ ܒܐܫܡܘܢܝܗ، ܡܣܟܢܗ ܘܐܡܪܗ ܣܝܡ ܐܠܝܗ ܒܝܬ ܕܝܢܘ، ܘإنه والله ܗܢܝ ܟܢ ܟܡܚܫܒܝ ܘܒܚܒܫܝ ܝܢܐ، ܒܣ ܐܢܘ ܫܚܙܢܗ ܟܠܗ ܠܪܘܠܢܗ ܟܢ ܟܡܠܟܝ ܘܟܙܢ ܘܟܘܬܢ ܘܠܐ ܟܬܡܐ ܕܐ ܥܠܝܗ. ܝܥܢܝ ܦܐ ܠܬܫܘ ܪܚܘܩܘ ܗܢܝ ܣܬܢܐ ܐܥܕܘ ܗܬܐ، ܠܬܫܘ ܓܪܝܫܐ ܐܣܗܕܘܬܐ ܘܠܐ ܬܡܐ ܕܐ. ܐܡܕܐ ܚܪܘܝܐ ܕܟܒܥܢܘ ܕܐܡܪܢܘ ܠܗ، ܝܥܢܝ، ܡܕܢܘ. ܗܪ ܟܣܬܢܐ، ܡܢ ܟܬܠܗ مصلحة ܒܡܕܢܘ ܕܟܘܐ ܛܡܘ. ܟܝܐ ܟܬܠܗ مصلحة ܕܡܥܓܙܘ ܐܬܪܟ، ܒܣ ܕܡܪܡܫܘ الدواعش ܛܡܘ، ܠܬܝܘ ܠܗ مصلحة ܝܕܐ أبدًا ܐܥܕܘ ܬܘܪܟܝܐ، لأنه ܕܡܪܡܫܘ الدواعش معناتها ܟܛܪܝܘ ܐܡܪܝܟܐ ܕܦܝܫܘ ܛܡܘ، ܘܐܡܪܝܟܐ ܡܐ ܟܡܘ ܚܓܝܕܐ إنه ܗܝܫ داعش ܛܡܘ ܝܘ. ܦܐ ܟܡܪܢܘ ܬܘܪܟܝܐ ܠܘ لازم ܕܗܘܐ ܠܗ مصلحة. ܐܫܠܛܘܢܘܬܐ ܕܣܘܪܝܐ ܠܬܝܘ ܒܐܝܕܐ، ܟܡܐ ܠܬܠܗ مصلحة ܕܡܪܡܫܘ الدواعش ܙܝܘܕܘ، غير إذا ܟܒܥܘ ܕܚܠܨܘ ܡܐ ܩܘܪ̈ܕܘܝܐ ܥܠ ܐܝܕܘ ܕالدواعش، ܘܡܕܢܘ ܠܝܬ ܕܥܝ ܐܠܗ. ܟܡܪܢܘ ܐܥܕܘ ܪܘܣܝܐ ܝܘ، ܠܐ ܟܒܥܝ ܕܡܚܘܢ ܪܘܣܝܐ إنه ܡܚܠܬܘ ܝܘ ܒܕܟܘܬܢܟ، ܦܐ ܠܐ ܟܡܬܝܩܢܘ ܡܕܢܘ ܣܬܢܐ ܕܗܘܐ. ܝܠܝ ܟܦܫܠܗ ܗܢܝܘܢܘ ܙܬܪ ܡܕܐ ܗܘ ܐܗ ܐܡܪܝܟܘܝܐ ܝܢܐ، ܘطبعًا ܐܗ ܩܘܪ̈ܕܘܝܐ ܝܢܐ. ܐܗ ܩܘܪ̈ܕܘܝܐ. ܥܠ ܕܡܝܩܪ ܡܫܩܕܘ ܐܝܡܐ ܕܝܣܐ ܡܗܕܕܐ ܟܡܘܢܐ ܩܕ ܬܡܝ ܗܘܐ، ܐܝܢܐ ܩܕ ܠܐ ܡܥܘܢܝܬ ܠܢ ܓܕ ܕܘ ܥܪܘ داعش، ܗܢ ܡܢ ܦܪܓܢܐ ܕܢ ܣܝ ܟܘ ܟܬܒܝ، ܗܢ ܡܢ ܟܘܡܢܬܪ̈ܐ ܕܠܪܘܪ ܣܝ ܟܬܒܝ ܟܡܝ ܗܠ ܠܘ ܒܝܕܥܬܘ ܠܐ ܩܘܪ̈ܕܘܝܐ ܦܬܚܢܐ ܐܗ ܬܪܥܐ ܝܥܢܝ ܐܘ ܬܪܠܐ ܕܩܝܡܝ ܕܝܪܓܠܘ، ܡܘ ܟܬܒ ܥܠ ܡܕܢܐ، ܡܘ ܡܬܝܩܢ. ܒܠܐ ܗܘܟܐ ܝܘ ܝܥܢܝ، ܙܬܪ ܡܕܐ ܗܘܟܐ ܟܝܬ ܕܗܘܐ حتى direct ܐܡܫܠܐ ܕܩܘܪ̈ܕܘܝܐ ܐܡܪܗ ܐܚܢܐ ܡܙܒܢܘ ܡܫܓܠܢ ܓܠܘܙܡ ܡܝܣܡ ܒܝܬ ܕܝܢܘ ܓܐ ܒܝܢܐ ܕܟܬܘܢܘܝܘ ܠܓܢ ܡܝܚܫܒܝ ܐܗ ܩܘܪ̈ܕܘܝܢܝ ܕܠܐ ܦܝܫܝ ܒܚܒܫܝܐ، ܘܗܢܝ ܡܝܩܡܐ ܕܙܢܐ ܕܥܪܝ ܠܢ ܐܬܪ̈ܘܬܐ ܘܗܢܘ ܡܕܢܘ ܓܡ ܐܬܪ غلبة ܥܠ ܐܢ ܐܬܪ̈ܘܬܐ ܕܘܪܝܬܝ ܘܕܡܥܪܒܘ ܝܠܝ ܐܬܢ الدواعش ܡܢܝܗܝ غلبة ܕܝܠܢܘ ܐܝܬ ܚܒܫܝܢܘ ܟܬܝܘ ܒܣܓܝܘܬܘ ܚܕ ܡܐ ܐܡܪ ܠܝ ܗܢܐ ܡܐ الدواعش ܠܬܢܐ سوريين، ܦܐ ܟܡܝ إنه ܡܕܢܘ ܠܬܝܘ ܠܗ ܗܢܝܘܢ ܐܬܟܘܢ، ܐܢܐ ܩܐܝ ܓܠܘܙܡ ܢܩܚܪܬܘ ܡܚܘܢ ܪܘܚܝܐ إنه ܗܢܐ ܟܒܥܝ ܕܡܥܕܪܝ، ܟܒܥܝ ܕܣܝܡܝ، ܘܐܢ ܐܬܪ̈ܘܬܐ ܗܢܝ ܕܡܥܪܒܘ ܠܟܠ ܟܒܥܝ ܕܣܝܡܝ. ܐܢܐ ܩܐܝܘ، إذا ܣܡܐ ܡܕܢܘ معناتها ܗܘ ܫܡܢܬܘ ܢܘܡܘܣܘܝܘܬܘ ܬܪܡܝܢܐ ܠܩܘܪ̈ܕܘܝܐ ܢܩܕ ܡܦܬܚ ܒܝܬ ܕܝܢܐ ܬܒܝܠܘܝܐ ܒܢܪܥܘ ܒܕܟܘܬܐ ܕܟܝܬܘ ܫܠܛܘܢܘܬܐ ܩܘܪܕܝܬܐ ܐܝ ܒܝܐ. ܘܡܓܐ ܒܘܚܪܐ ܢܘܣܬܢܐ ܟܡܝ ܠܐ ܐܡܪܝܟܘܝܐ ܐܚܢܐ ܐ ܩܘܪܕܘܝܐ ܫܟܝܚܐ ܝܢܐ، ܐ ܕܘܐܥܫ ܫܟܝܚܐ ܝܢܐ، ܢܩܐ ܐܝܟܐ ܐܪܢܝܘ ܕܡܓܪܫܝܬܘ، ܘܚܕܡܐ ܡܫܓܠܢ ܒܬܪܝ ܬܠܬ ܫܒ̈ܐ ܕܦܝܬܝ، ܡܫܘܪܘܝܐ ܕܫܬܘ، إنه ܟܠܢ ܡܫܓܠܝܢ إنه غلبة ܡܚܝܠܘܬܐ، ܡܪܕܘܝܘܬܐ ܕܐ ܐܡܪܝܟܘܝܐ، ܟܠܢ ܡܢܩܘܠܝ ܥܡ ܓܝܣܘ، ܥܡ ܦܘܠܚܐ، ܘܥܡ ܙܝܢܘ ܣܬܢܐ، ܟܠܢ ܡܢܩܘܠܝ ܠܓܪܒܝܘ ܕܥܝܪܩ. ܡܝܕܢܘ كمان ܒܠܟܝ ܠܐ ܡܬܢܚ ܠܗ ܐ ܩܘܪܕܘܝܐ، ܡܚܣܐ إنه ܒܠܟܝ ܕܘ شكل ܡܓܪܘܫܘ ܕܐ ܐܡܪܝܟܘܝܐ ܡܛܡܘ ܐܘ ܫܘܪܘܝܘ ܕܓܪܘܫܘ. ܦܒܠܟܝ ܗܘܟܐ ܪܡܘܫܘ ܩܘܝܘ، ܚܝܨܘ، ܡܢܘ ܐܢܘܫܐ ܡܘܬܪܘܢܐ ܡܝܢܝ ܗܢ ܐ ܩܘܪܕܘܝܐ ܝܢܐ ܠܘ ܢܘܫܘ ܚܪܝܢܐ. ܕܟܪܢ، ܬܠܘܟ ܡܕܐ commentaire ܥܠ ܫܘܠܢ؟ ܐܘܢܘ ܡܚܙܝܬܘ ܕܐ ܟܘܪܡܢܓ، ܝܥܢܝ ܟܐ ܒܣܡܢܘ ܒܬܪܝ ܫܟܠܐ ܕcomment ܥܠ ܐܘ ܡܝܕܢܘ. حتى ܐ ܟܘܪܡܢܓ ܠܐ ܟܘܕܥܝ ܒܡܘ ܡܘ. ܘܗܬܐ ܠܐ ܬܝܘ غلبة ܥܓܒܘ ܡܝܕܕ ܐܬܟܬܢܐ ܒܝ طبقة ܥܠܝܬܘ ܐܬܟܘ ܓܘܪܫܝ ܐܚܘܬܐ ܟܡܩܪܝ ܥܠ ܡܝܕܘܢܐ، ܗܢܟ ܒܝܪܥܘ ܐܢܘܫܐ ܠܐ ܟܘܠܗ ܗܫ ܡܢܗ، ܝܥܢܝ ܠܐ ܟܘܕܥܝ ܡܢ ܟܘܝܐ ܡܢ ܠܐ ܟܘܝܐ ܚܝܕܘܪܝܐ. ܐܝܢܐ ܩܕ ܚܝܪܝܢܐ ܒܝ ܩܨܬܐ ܠܡܢ ܟܡܢܦܥܘ ܐܝ ܗܘܟܝܘ ܡܝܕܕ ܟܘ ܚܘܙܝܢܐ ܝܘܡܘ ܒܝܘܡܘ ܐܝ ܕܪܒܘ ܒܘ ܥܝܪܩ ܘܒܣܘܪܝܐ ܐ ܐܡܪܝܟܢܝܐ ܟܘ ܡܢܩܨܝ ܟܘ ܡܓܪܘܫܝ. ܗܬܐ ܐܝ ܕܪܒܘ ܟܡܟܠܬ ܠܗ، ܝܥܢܝ دايم ܐܝ ܫܟܝܚܘܬܘ ܕܐ ܟܘܪܡܢܓ ܥܠ ܐܘ أساس داعش ܟܠܘܙܡ ܡܩܫܘܥܘ ܝܘ، ܐܝܢܐ ܩܕ ܡܩܫܘܥܘ ܐܝܢܐ ܩܝܘ ܗܘ ܦܫܠܐ ܗܢܘ role ܝܥܢܝ. So، ܐܘ ܗܢܘ ܒܩܡܝܬܘ ܠܬܡܘ ܟܘܬܐ، ܒܣ ܐ ܫܘܦܬ ܐܝܢܐ ܩܕ ܡܨܝܬܝܢܐ ܥܠ ܐ ܟܘܪܡܢܓ، ܥܠ ܝܕܥܬܘܢܬܐ، ܥܠ ܐܢܝ ܕܟܘ ܡܬܚܩܒܝ ܟܘ ܡܫܓܘܠܝ، ܝܥܢܝ ܟܝܒܢ ܣܝܡܢܐ ܗܘܟܐ ܬܪܓܘܡܘ ܒܬܪܝ ܫܟܠܬ، إذا ܗܬܐ ܬܝܐܬܪܘ ܗܘܐ، ܝܥܢܝ ܟܡܚܘܝܘ ܐܘ ܡܝܕܢܘ ܕܐ ܟܘܪܡܢܓ ܒܘ ܦܢܝܟܢܐ، YPG، PYD، ܠܐ ܟܒܥܝ ܐܡܪܝܟܐ ܛܪܝܘ ܡܢܗ، ܟܠܘܙܡ ܣܝܡܝ ܬܝܐܬܪܘ. ܘܐܝܢܐ ܩܕ ܕܠܘܙ، ܝܥܢܝ ܐܝܢܐ ܩܕ ܬܘܐ ܗܘܟܐ ܡܕܐ، ܩܕ ܣܝܡܝ ܩܘܪܒܘܢܣܬܐ ܗܢܐ ܡܬܟܬܢܐ ܬܡܘ، ܥܠ ܬܡܘ ܐܝ ܣܓܝܘܬܘ ܐܢܕܝ ܣܗܡܢܝ ܕܟܬܢܐ ܥܡ SDF، ܝܥܢܝ ܥܪܒܢܐ. ܐ ܟܘܪܡܢܓ ܐܢܕܝ ܣܡܘ ܡܢܝܘܢܘ ܠܬܢܐ ܐܗܢܐ، ܐܝ ܣܓܝܘܬܘ. ܒܣ ܗܟܐ ܐܩܪܪܐ ܘܦܣܩܘܢܐ ܒܝܕ ܕܐ ܟܘܪܕܝ. ܘܦܣܩܘܢܐ. ܡܙܠܘܡ ܥܒܕܝ ܘܚܪܢܐ. ܐ ܪܝܫܘܢܐ ܐ ܟܘܪܡܢܓܢܐ. ܒܣ ܐܬܟܬܢܐ ܥܠ ܝܪܥܘ أغلب ܥܪܒܢܐ. إذا ܗܬܐ ܠܐ ܬܝܘ ܬܝܐܬܪܘ، ܟܡܚܘܝܘ ܠܢ ܗܬܐ ܡܕܐ ܚܪܬܘ. ܟܡܚܘܝܘ ܠܢ ܗܢܝ ܕܟܢܐ ܩܐ ܡܙܒܢܝ ܗܘܐ، ܚܘܙܝܬܘ ܐ ܟܘܪܡܢܓ ܡܩܐ ܒܛܠܐ ܝܢܐ، YPG، PYD ܡܩܐ ܒܛܠܐ ܝܢܐ، ܡܩܐ ܣܡܐ ܡܕܐ ܗܢܘ، ܟܪܐ ܩܛܠܐ، ܩܫܥܐ ܐܘ داعش مسائل ܐܢܝ ܐܝܢܐ ܩܝܘ ܟܘ ܢܦܩܘ، ܗܬܐ ܣܬܐ ܚܠܝܬܘ، ܕܘܓܠܝܘ. ܩܝ ܟܘܡܢܘ ܠܐ ܕܘܓܠܝܘ، ܡܡܛܝܢܐ ܠܒܘܠܝܢܐ، ܘܩܪܘܒܘ ܒܒܪܝܬܘ ܟܠܗ ܣܡܐ ركلام روحية ܟܘܪܡܢܓ، ܝܥܢܝ ܕYPG ܠܐܢܝ، ܕܗܢܟ محاربة مقابل داعش ܘܗܢܟ ܬܒܪܗ ܚܨܐ داعش وفلان. طبعا ܗܬܐ ܟܠܗ بروباغندا ܕܝ ميديا ܗܘܐ، ܗܬܐ ܟܠܗ ܕܘܓܠܐ ܗܘܐ. ܐܝ ܕܘܓܠܘ ܗܪܟܐ ܟܘ ܢܦܩܘ ܚܝܪܝܢܐ ܗܬܐ ܬܠܗ ܒܝ ܟܘܒܢܝܘ. ܘܟܠܐ ܐ terrorist داعش ܙܪܥܐ ܝܘ ܬܬܐ ܬܡܘ، ܒܣ ܡܢ ܟܘܐ ܦܢܝ، ܒܬܪ ܒܟܡܘ دقيقة، ܡܢ ܟܘܐ ܦܢܝ، ܓܕܘܬܐ ܒܘ ܘܝܕܝܢܘ ܕܟܘ ܚܘܙܝܢܐ ܐܘܥܕܘ. ܗܪܟܐ ܥܝܢܝ ܬܠܬܐ ܝܘ ܐ terrorist ܐܢܝ. ܟܘ ܚܘܙܝܢܐ ܐܝ ܕܪܒܘ ܒܝ ܐܘܬܘ ܒܘܚܐ، ܝܥܢܝ ܦܪܣܝܟܘܢ ܒܝ ܕܘܟܬܘ، ܒܝ نقطة ܒܘܚܐ، ܐܘ سلاح ܡܛܝܪܬ ܡܚܝܨܠ ܗܘܐ ܗܢܝ ܠܘܩܛ ܗܘܐ ܠܗ ܚܦܚܐ. ܐܝܢܐ ܩܕ ܗܘܐ ܚܝܠܘ ܗܘܟܐ ܡܠܠܥܠ ܒܛܝܪܬ، ܚܝܠܘ ܗܘܟܐ ܕܒܪܝܬܘ ܟܠܗ ܢܘܦܩ ܡܢ ܕܒܥܬ ܟܝܒܗ ܐܝܢܐ ܩܝܘ ܡܠܡ ܐܠܫܬ ܬܢܝ داعش، ܓܘܪܫ ܣܪܛܘܬܐ ܕܘ ܡܪܚܘܙܐ ܕYPG ܡܢ ܒܛܠܘܝܘ ܝܥܢܝ. ܟܠ ܢܘܫܐ ܟܝܒܗ ܣܘܝܡܘ ܡܝܕܢܘ. ܐܢܐ ܩܐ ܗܟܐ ܗܬܐ ܠܐ ܬܘܐ ܬܝܐܬܪܘ، ܟܡܚܘܝܘ ܠܢ ܗܢܝ ܠܐ ܬܐ control ܥܠ ܐܝ ܕܘܟܬܝܘ. ܟܠܘܙܡ ܕܘܐ ميكانيزما ܬܡܘ ܐܬܪܘ. ܪܚܡܝܢܐ ܠܐ ܪܚܡܝܢܐ ܣܘܪܝܐ، ديكتاتوريو ܠܐ ܬܝܘ ديكتاتور، ܐܬܪܘ ܪܟܝܒܘ ܝܘ، ܐܬܪܘ ܗܫ ليجيتيميو، دولة ليجيتيميو، ܗܢ ܟܠܘܙܡ ܬܘܐ ܠܗ control. ܠܘ ܐܟܐ ܬܘܐ ܕYPG ܬܘܐ ܠܗ control ܬܡܘ ܝܥܢܝ. ܐܘܟܝ. ܫܦܘܢܐ ܡܝܩܡ ܡܕ ܙܢܘ ܣܬܢܐ ܓܡ ܡܙܕܢܘ ܗܪܟܐ ܣܬܢܐ إنه ܐܝ ܕܪܒܘ ܟܡܣܬܥܡܠܝ ميديا، ܝܥܢܝ حتى ܠܓܢ ܡܚܘܢ ܐ ܕܘܓܠܬܐ، ܗܢܟ ܡܚܘܢܐ ܥܠ ܪܘܚܝܐ، ܒܣ ܟܒܥܝ ܐܝ ܕܪܒܘ ܝܘ ܐܗܘܐ ܓܪܫܘ ܐܙܘܗܘܪܘ ܠܫܘܘܠܘ، ܗܘܟܐ ܓܡܥ ܠܢ ܕܘܪܬܐ. ܐܘܠ ܢܟܐ ܒܩܡܝܬܐ ܡܪܗ ܡܝܕܐ ܕܟܬܘܐ ܩܛܝܠܘܝܐ، ܒܣ ܩܪܝܒܐ ܕ32 ܦܪ̈ܨܘܦܐ ܗܘܝܐ، 16 داعش ܘ20 ܡܐ SDF ܘܚܡܫܐ ܡܕܝܢܝ̈ܐ. طبعا ܠܐ ܗܢܐ ܟܡܢܐ ܠܢܫ̈ܐ ܡܕܝܬ̈ܐ ܐܚܪ̈ܢܐ ܕܦܪܣܢܐ، ܝܥܢܝ، حتى ܕܘܩܐ ܣܘܪܝ ܠܙܐ ܕܩܐ ܕܐ ܒܪܢܫܐ ܡܐ لندن ܓܢܦܩ ܡܐ ܬܡܐ ܣܬܐ ܓܡܫܓܠܝ. ܒܬܪ ܡܢܝܢܐ ܝܣܩ ܠ67 ܩܛܝܠܘܝܐ، ܒܬܪ ܝܣܩ ܠ175 ܒܣ ܡܐ داعش، ܠܐ ܡܪܗ ܡܩܝ ܣܢܐ ܩܛܝܠܝ، ܘܒܬܪ ܡܫܓܝܠܝ إنه ܡܣܟܐ ܐܘܠ ܢܟܐ ܡܪܗ ܒܚܨܪܐ ܕܗܘܝܐ، ܢܦܝܩܝ 550 ܗܢܝ ܡܣܠܡܐ ܪܘܚܝܐ، معناتها ܠܐ ܡܣܟܐ ܘܠܐ ܚܕ. ܘܠܐ ܡܫܓܠܢ ܥܠ ܐܣܝܪ̈ܐ ܕܟܝܬܢܐ ܠܐܘܠ ܕܚܒܫܝܘ، مع إنه ܟܝܬܘ ܡܕܝܬ̈ܐ غلبة ܐܡܛܝܠܢ إنه ܟܝܬܘ ܐܣܝܪ̈ܐ ܡܐ داعش ܠܐܘܠ ܕܚܒܫܝܘ. ܒܣ ܝܥܢܝ مركز ܣܢܐ ܟܕ ܚܙܝܢܐ إنه ܦܪܘܦܓܢܕܐ، ܡܕܝܐ ܕܩܘܪܕܘܝܐ، ܟܦܪܣܘ ܐܛܝܒܐ ܘܠܐ ܓܢܛܪܘ، ܐܘ ܗܝܐ ܠܐ ܓܪܢܝܘ ܐܝ ܒܝܐ، ܗܝܐ ܓܢܛܪܘ ܐܥ ܥܡܐ ܣܡܝܘ ܝܘ ܓܕܡܘܝܐ ܕܐܛܝܒܢܝ ܘܡܚܘܐ ܐܝ ܒܝܐ ܡܩܐ ܓܒܘܪ̈ܐ ܢܐ ܡܩܐ ܟܠܢ ܓܥܘܕܝ. ܒܣ ܐܝܙܐ ܟܚܝܪܝܢܐ ܝܘܡܐ ܕܥܪܘܒܬܐ، ܝܘܡܐ ܕܫܒܬܐ، ܝܘܡܐ ܕܚܫܒܐ، ܝܘܡܐ ܕܬܠܬܐ، ܥܠ ܙܒܢܐ ܕܐܪܒܥܐ ܝܘܡ̈ܐ، ܚܙܝܢܐ ܐܝ ܕܪܒܐ ܩܠܝܒܝ ܐܫܓܠܝܐ ܕܕܬܐ، ܡܢ 32 ܡܛܢ 550 ܐܣܝܪ̈ܐ ܒܣ. ܠܐ ܡܫܓܠܢ ܒܩܛܝܠܘܝܐ. 32 ܩܛܝܠܘܝܐ، ܡܛܢ ܠ175 ܒܣ ܡܐ ܕدواعش. ܝܥܢܝ ܟܡܪܢܐ ܦܪܘܦܓܢܕܬܐ ܦܐܫ ܢܫܐ ܦܐܫ ܓܠܘܙܡ ܕܕܥܝ ܠܗ ܘܦܗܡܝ ܠܗ ܘܡܥܪܒܐ ܕܝܠܢܐܝܬ ܦܐܫ ܓܠܘܙܡ ܩܘܪܐ ܐܡ ܕܘܢܢܝ ܣܬܐ. ܡܕܚܪܢܐ ܕܟܬܠܗ ܟܝܬܘ ܐܘܓܝܢ ܡܕܚܪܢܐ، ܐ ܟܘܪܡܢܓ ܗܫ ܠܐ ܡܩܪܪܐ ܐܝܕܐ ܗܢܟ ܒܛܠܐ ܢܐ ܟܬܐ ܩܘܢܛܪܘܠ ܥܠ ܐܝ ܕܘܟܬܐ ܟܠ ܡܕܐ تحت ܩܘܢܛܪܘܠ ܐܬܝܘ، ܝܣܬܐ ܩܘܪܒܢܐ ܢܐ ܟܠܐ ܬܘܪܟܝܐ ܟܗܓܡܐ ܐܥܠܝܗ. ܗܫ ܠܐ ܡܩܪܪܐ ܒܡܘܡܘ. ܝܥܢܝ ܐܝܢܐ ܩܐ ܕܘܢܐ ܟܡܬܚܩܒܢܐ، ܐܝ ܡܕܝܬ̈ܐ ܟܝܬܘ ܬܐܘܪܝܐ ܟܡܚܠܩܢܐ ܟܡܝ، ܗܢܐ ܡܢܐ ܟܡܝ، ܬܘܪܟܝܐ ܥܠ ܐܘ ܕܪܒܐ ܬܢܝ ܐܒܥܐ ܬܘܐ ܐܘ ܡܚܝܢܐ ܘܐ 5000 ܕܟܝܬܘ ܒܘ ܗܢܢܐ ܢܦܩܝ، ܙܒܛܝ ܚܣܟܐ، ܝܥܢܝ داعش ܬܘܐ ܠܗ ܩܘܢܛܪܘܠ ܥܠ ܐܝ ܚܣܟܐ، ܐܝܢܐ ܩܐ داعش ܬܘܐ ܠܗ ܩܘܢܛܪܘܠ ܥܠ ܐܝ ܚܣܟܐ ܘܣܘܟܪܐ ܠܗ، ܐܝܕܝ ܟܘܐ ܠܗ ܚܓܐ ܬܘܪܟܝܐ ܕܡܘ ܐܚܢܐ ܠܐ ܓܡܩܒܠܝܢܐ ܬܘܐ ܡܪܗܒܢܐ ܐܝܟ داعش ܥܠ ܬܚܘܡܐ ܕܢ، ܐܚܢܐ ܓܥܒܪܝܢܐ ܓܡܗܢܝܢܐ ܠܗ، ܓܕ ܡܚܠܨܝܢܐ ܐܝ ܚܣܟܐ ܡܐ داعش. ܒܣ ܗܬܐ، ܐ ܒܛܠܐ ܕYPG غلبة ܚܝܦܐ ܣܡܗ ܚܪܟܐ ܬܘܪܐ ܐܘ ܦܝܠܢܢܐ ܟܠܗ، ܘܡܘܚܐ ܣܬܐ ܗܘ ܦܐܫ ܠܗ مجال ܬܘܪܟܝܐ ܕܬܝܘ. ܒܣ ܗܢܐ ܡܚܣܐ ܐܚܪܬܐ ܟܡܚܟܢ ܬܫܥܝܬܐ ܐܚܪܬܐ، ܗܫ ܠܐ ܡܩܪܪܐ ܝܥܢܝ ܠܐ ܒܛܠܐ ܢܐ ܘܠܐ ܩܘܪܒܢܐ ܢܐ ܝܥܢܝ. ܝܐ. ܡܕܚܪܢܐ ܕܟܬܝܘ ܡܨܪܘ ܥܡ ܣܘܪܝܐ ܟܝܬܘ ܐܣܝܘ ܒܐܠܡܢܝܐ ܥܒܕܘ ܚܬܘܝܬ ܡܐ ܩܡܩ ܡܘ ܒܝܬ ܕܝܢܐ. ܟܡܝܠܗ ܒܘ ܙܒܢܐ ܕܟܬܘܐ ܬܡܐ ܫܘܓܠܬܐ ܒܒܝܬ ܟܪܝܗ̈ܐ ܒܚܘܡܨ، ܥܡܘ رجيم ܡܘܬܟܣܕ ܒܫܪ ܫܘܓܠܬܘܐ ܘܗܢܝ ܕܘܬܢܐ ܓܪܝܚܐ ܕܟܬܘܐ ܝܢܐ ܕܝ ܣܩܒܠܘ ܝܬܡ ܥܕܒܬܘܐ ܠܗ. ܘܡܕܢܐ ܡܢܝܘ ܐܝ ܨܒܘܬܘ على أساس إنه ܝܥܢܝ ܐܣܝܘ ܡܫܝܚܘܝܐ ܣܬܐ ܟܡܝ. ܐܝ، ܝܥܢܝ ܨܒܘܬܘ ܐܢܐ ܠܐ ܓܡܕܢܐ ܠܗ غير كمان ܛܝܒܘ ܝܘ، ܒܣ مقابل ܕܒܫܪ ܝܘ، ܠܬܝܘ ܥܠ إنه والله ܡܥܪܒܐ ܡܫܪܐ ܠܗ ܡܚܫܘ ܐܢ ܢܫ̈ܐ ܕܟܬܢܐ ܠܪܘܐ. ܠܐ، ܛܝܒܘ إنه ܦܐܫ ܟܣܝܡܝ ܓܙܘܡܐ ܚܬܐ تهديدات ܚܬܐ ܠܛܘܟܣܐ، ܠرجيم ܕܣܘܪܝܐ، ܢܩܕܡܝ إنه والله ܡܫܓܝܘܢ ܒܐܠܡܢܝܐ ܡܩܡ ܟܡܐ ܫܒ̈ܐ، إنه ܚܟܡܐ ܥܠ أنور رسلان ܕܟܬܘܐ ܟܡܝܠܗ ܚܕ ܗܕܘܡܐ ܐܘ ضابط ܒܡܪܙܘܬܐ ܒمخابرات ܕܣܘܪܝܐ، ܘܕܥܠ ܐܝܕܗ ܡܥܙܒܝ ܘܩܛܝܠܝ ܘܚܒܝܫܝ ܡܢܝܢܐ غلبة ܡܢ ܢܫ̈ܐ، ܘܥܕܘ ܓܠܘܝܐ ܝܘ ܬܡܐ ܒܐܠܡܢܝܐ، ܢܫ̈ܐ ܐܕܥܝ ܠܗ، ܦܡܪܗ ܠܐܠܡܢܝܐ، ܘܐܠܡܢܝܐ ܡܣܟ ܠܗ ܘܡܚܫܘ ܠܗ، ܘܚܟܡ ܠܗ، لأنه ܠܝܬ ܓܒܝܗ إعدام، ܠܝܬ ܓܒܝܗ ܩܛܠܘ ܒܒܝܬ ܕܝܢܐ ܕܐܠܡܢܝܐ، ܦܚܟܡܗ livstid، ܝܥܢܝ ܥܘܡܪܗ ܟܠܗ. ܢܩܝܘ ܒܝܬ ܕܝܢܢܐ ܡܢܝܘ ܒܬܪܗ ܩܝܣܝܡ ܠܡܢܣܝܡ، ܦܐܫ ܐܢ ܢܫ̈ܐ ܟܡܝ والله ܡܣܟܚܐ. ܒܣ direct ܡܪܟܐ ܚܟܝܡ، ܡܪܟܐ ܡܫܪܐ ܠܗ ܐܫܡܘ ܐܚܪܢܐ ܢܚܬ ܠܚܘܠܘ، اللي هو ܐܣܝܢܐ ܕܟܬܝܘ ܡܐ ܚܘܡܨ، ܐܫܡܗ علاء، ܛܥܝܢܐ ܡܢܝܘ ܐܫܡܗ ܐܚܪܢܐ. ܘܐܢܘ ܡܪܗ ܗܢܐ ܐܣܝܘ ܗܘܐ، ܓܡܥܙܒܘ ܐܟܝ ܗܘܐ ܕܟܘܬܢ ܠܓܒܗ، ܕܟܬܢܐ ܡܫܕܪܐ، ܐܘ ܕܟܬܢܐ مقابل ܕܫܘܠܛܢܘܬܐ، ܐܘ ܕܟܬܘܢ ܒܬܓܠܝܘܬܐ، ܐܘ ܒܩܪܒܐ ܕܗܘܢ، ܐܘ ܒܡܕܐ. ܘܗܢܐ ܣܬܢܐ ܥܕܘ ܗܘܝ ܓܠܘܝܘ ܒܐܠܡܢܝܐ ܘܟܠܗ ܓܥܘܕ ܒܒܝܬ ܟܪܝܗ̈ܐ ܣܬܢܐ، يمكن ܕܦܪܢܟܦܘܪܬ، ܦܪܢܟܦܘܪܬ. ܦܐ ܗܢܐ ܣܬܢܐ ܐܫܡܘ ܐܚܪܢܐ، ܘܗܢܐ direct ܐܡ ܡܕܝܬ ܡܪܗ إنه ܡܫܝܚܘܝܐ ܝܘ. ܝܥܢܝ ܢܩܝܠܢ ܐܢ ܡܫܝܚܝ̈ܐ. ܐܕ ܨܒܘܬܐ ܐܝܟܘ ܝܘ، ܝܥܢܝ ܐܝܟ ܐܕܪܐ ܒܘ ܟܡܩܪܘ ܝܘ. ܐܘܠ ܢܩܐ، ܐܢܘ ܠܐ ܟܚܙܝܢܘ ܠܗ ܛܝܒܘ، ܝܥܢܝ غلبة ܡܨܝܪܘ ܝܘ ܒܐܠܡܢܝܐ ܐܘ ܡܝܕܢܘ، ܐܫ ܘܠܘ ܟܘܠܗ ܒܣ ܡܚܝܬܘ ܝܘ، ܓܙܘܡܘ ܝܘ، تهديداتܢܐ، ܟܒܘܫܘ ܝܘ، ܐܘܚܐ ܚܝܘܨܘ ܝܘ ܥܠ ܫܘܠܛܢܘܬܐ ܕܒܫܐܪ، ܟܠܢ ܐܚܢܐ ܡܫܪܝܠܢ ܟܡܚܫܘܝܢܐ ܠܟܘܢ، ܘܟܝܬܘ غلبة ܡܡܥܩܒܘܢܐ ܡܪܗ ܗܢܘ ܡܫܪܝܠܢ ܡܝܚܫܘ ܐܘܛܟܣܘ ܕܒܫܐܪ ܐܠܐܣܕ ܒܒܝܬ ܕܝܢܐ ܕܠܪܘܠ، ܘܩܪܝܒܘ ܒܠܗܝ، ܦܐܫ ܡܫܓܘܠܝ ܗܘܚܐ. طبعا ܡܢ ܝܘ ܕܣܡܠܗ ܡܝܕܢܘ، ܐܢܘ ܝܥܢܝ ܢܘܫܐ ܡܓܠܘܝܐ ܕܐܙܢܐ، ܕܟܬܢܐ ܒܣܩܒܠܘܝܘܬܘ، ܕܟܬܢܐ ܒܠܟܝ ܡܚܝܠܘ ائتلاف، ܒܠܟܝ ܕܘܢ الجيش الحر، ܓܝܣܘ ܚܝܪܘ ܕܟܬܝܘ ܒܣܩܒܠܘܝܘܬܘ، ܚܙܝܠܢ ܐܕܥܢܐ، ܡܚܬܐ ܐܫܡܘܢܝܐ. ܘܡܣܝܟܝ ܘܡܚܫܘܝ. ܒܬܪ ܡܝܢܐ ܟܡܘܦܩܝܠܟ ܐܢܘ والله ܐܬܝ ܗܢܘ ܚܕ ܡܫܝܚܘܝܘ ܝܘ. ܐܬܝ ܡܫܝܚܘܝܘ ܝܘ ܢܩܕ ܡܚܬܝ ܐܫܡܗ ܟܕ ܐܣܝܘ، ܠܐ ܬܘܐ ܒܡܪܙܘܬܘ، ܒܣ ܐܣܝܘ ܟܠܗ ܟܡܚܫܘ ܟܡܥܙܒܘ، ܝܥܢܝ ܐܕܪܒܘ ܐܣܝܘ ܟܡܥܙܒ، ܟܙܝܘ ܟܥܒܪܘ ܠܐ ܚܒܫܝܐ ܟܡܥܙܒܘ. ܠܘ، كمان ܐܢܘ ܒܠܟܝ لأنه شبيح ܗܘܐ، ܒܠܟܝ لأنه ܥܡ ܫܘܠܛܢܘܬܐ ܗܘܐ، ܒܠܟܝ ܟܬܝܒܘ ܠܗ ܟܐܝܘܐ ܡܣܩܒܠܘܝܘܬܘ ܠܐ ܟܡܕܘܠܢ، ܡܕ ܟܬܝܠܗ ܟܐܝܘܐ ܕܫܘܠܛܢܘܬܘ، ܝܥܢܝ ܠܐ ܟܕܥܢܘ، ܘܒܠܟܝ ܣܬܢܐ ܟܡܥܙܒܘ ܣܬܢܐ ܝܥܢܝ. ܒܣ ܢܩܕ ܟܡܪܟܙܝ ܐܥܠܗ ܐܢܘ ܗܘ ܡܫܝܚܘܝܘ ܝܘ، كمان ܠܓܢܣܝ ܡܝܫܡܢܬܘ ܕبالانس، ܐܢܘ ܐܚܢܐ ܠܬܢܐ مقابل ܕܛܝܐ، ܣܩܒܠܘܝܘܬܘ ܟܘܠܗ ܠܐ ܬܘܐ ܛܝܝܬܘ، ܕܟܬܢܐ ܥܡ رژيم ܟܝܬܘ ܢܘܫܐ ܡܩܠܝܠܘܬܘ، ܡܫܝܚܘܝܐ، ܠܬܢܐ ܟܠܗ ܕܪܡܝܢܐ ܡܥܠܘܝܐ، ܐܘ ܕܡܨܝܪܢܐ ܒܣ ܒܫܘܠܛܢܘܬܘ. ܟܡܚܘܢ ܐܢܘ والله ܟܝܬܘ بالانس بين ܛܝܐ، ܡܫܝܚܘܝܐ، ܗܢܘ ܡܥܪܒܘ غلبة ܓܪܚܡܠܗ. ܘܐܕܝ ܟܪܢ ܣܬܢܐ ܐܡܛܝܘ ܠܗ ܛܝܒܘ ܕܗܬܐ ܕܡܣܟܠܗ ܗܪܟܐ ܒܣܘܝܕ ܘܕܡܚܫܘܐ ܠܗ ܐܢܘ ܗܝܐ ܡܝ داعش، ܐܘܠ ܒܝܬ ܕܝܢܘ ܟܡܫܪܐ ܥܠ ܚܕܘ ܡܝ داعش ܒܣܘܪܝܐ، ܒܣܘܝܕ، ܘܕܟܡܝ ܐܫ ܪܫܝܕܐ ܡܫܝܚܘܝܘ ܝܘ ܕܟܬܝܘ ܒܬܝ ܡܢܘ ܒجنوب ܕܣܘܝܕ ܟܬܘܐ، ܘܐܙܝܘ ܠداعش ܘܓܘܝܪܘ ܛܡܘ ܣܬܢܐ ܢܩܐ ܬܪܬܝ ܒܐܠܘ ܟܘܕܐ ܡܩܝܣ ܘܕܥܝܪܘ ܠܗܪܟܐ ܘܗܪܟܐ ܟܠ ܡܚܫܘܝ ܠܗ. كمان ܠܐ ܡܫܓܠܢ ܥܠ ܚܕ داعش ܛܝܘ، ܡܫܓܠܢ ܥܠ داعش ܡܫܝܚܝܬܘ. ܝܥܢܝ ܟܡܪܢܘ ܦܪܘܦܓܢܕܬܐ ܟܠܟ ܡܣܬܥܡܠܝ ܠܗ ܡܥܪܒܘ. ܡܓܒܘ ܗܝܐ ܠمقابل ܕܒܫܐܪ ܝܘ، ܗܬܐ ܓܠܙܡܘܢ ܟܚܕܡܘܠܗ لأنه ܗܘܠ ܠܥܕܘ ܠܡܝܕ ܐܬܣܩܘܢܘ ܚܪܘ ܝܘ ܕܡܛܪܐ ܒܫܐܪ ܘܕܣܘܝ ܡܝܕܐ ܕܟܘܒܥ ܐܘ ܕܥܪ ܠܪܝܫܘܢܘܬܘ ܒܬܢܝܚܘܬܘ، ܘܕܬܪܝ ܠܓܢ ܡܚܘܢ كمان ܐܢܘ ܗܢܐ ܠܬܢܐ مقابل ܒܣ ܕܛܝܐ، ܗܢܐ مقابل ܕܡܫܝܚܘܝܐ ܣܬܢܐ ܕܟܣܝܡܝ ܡܕܘܢܐ ܠܘ ܛܘܒܐ. ܘܗܪܟܐ ܣܬܢܐ ܟܒܥܢܘ ܕܡܪܢܘ، حتى ولو ܟܬܘܐ ܡܫܝܚܘܝܐ ܠܘ ܛܘܒܐ، ܒܣ ܢܩܕ ܕܘܐ ܚܕ ܘܬܪܝ ܘܬܠܘܬ ܘܐܪܒܥ ܘܚܡܫ ܕܟܒܒܢܘܝܐ ܥܠ ܨܒܥܘܬܐ ܕܐܝܕܘ ܚܕܘ ܡܫܝܚܘܝܐ، بين ܚܨܪ ܐܠܦܘܬ ܕܓܠܘܝܐ ܕܐܬܢ ܠܗܪܟܐ، ܣܓܝܘܬܘ ܟܝܬܘ ܡܢܝܘܢܘ ܪܒܘ ܡܝܢܝܐ، ܟܠܗ ܚܢܦܐ، ܛܝܐ، ܘܥܒܝܪܝ ܒܩܪܘܒܢܝ ܘܣܡܐ ܩܛܪܢܝ، ܠܐ ܟܡܝܬܫܓܠ ܥܠܝܗ، ܟܡܝܬܫܓܠ ܒܣ ܥܠ ܐܪܒܥ ܘܚܡܫܢܝ ܘܟܡܙܟܘܪܝ ܐܢܘ ܗܢܝ ܡܫܝܚܘܝܐ ܐܚܪܢܐ ܠܐ ܟܡܙܟܘܪܝ ܛܝܐ. حتى ܗܢܘ أنور رسلان ܠܐ ܟܡܝ ܐܥܠܗ ܐܢܘ ܛܝܘ، لأنه ܐܫܡܗ ܡܣܟܪܘ ܝܘ، ܟܝܬ ܕܘܐ ܡܫܝܚܘܝܘ، ܟܝܬ ܕܘܐ ܛܝܘ. ܒܣ ܗܘ، ܝܥܢܝ، ܐܢܘ ܟܡܪܢܘ ܕܘܐ ܡܫܝܚܘܝܘ ܟܕܡܝܘܠܟ أكيد ܐܢܘ ܡܫܝܚܘܝܘ، ܒܣ ܗܘ يمكن ܕܘܐ ܛܝܘ. ܐܘܟܝ. ܐܘ ܚܣܬܢܐ ܦܪܘܦܓܢܕܬܐ ܟܡܣܬܥܡܠܝ ܠܗ غلبة غلبة. ܘܥܡ ܚܒܘܠ، ܝܥܢܝ، ܡܥܪܒܘ غلبة ܣܡܝܘ ܒܫܘܠܢܝ، ܘغلبة ܠܐ ܟܡܗܡܠܗ ܠܘ ܙܕܩܐ ܘܠܘ ܐܙܕܩܐ ܛܡܘ ܘܠܘ ܬܡܝܕܐ، ܟܡܗܡܠܗ ܦܘܠܝܛܝܟܐ ܕܝܕܗ ܕܡܠܟ ܠܗ ܒܣ. ܕܟܪܢ، ܟܝܬܠܘܟ ܡܕ ܡܙܕܬ ܥܠ ܐܬܐ؟ ܝܐ، ܟܝ ܒܕܘܡܢܘ ܗܢܝ ܕܟܡܗܙܡܝ، إذا ܢܘܫܐ ܓܢܘܓܚ ܡܗܙܡ ܡܝ ܚܣܟܐ، ܡܐ ܬܪܘܪܝܣܬܢܝ داعش، ܕܟܬܢܐ ܩܛܘܠܐ، ܩܛܘܥܐ ܕܘ ܩܪܥܘ، ܣܕܝܣܬ، ܕܨܘܦܘܢܘܐ ܒܐܠܡܢܝܐ، ܘܡܝܕܐ ܕܣܡܐ ܒܘ ܐܘܣܝܢܘ، ܒܘ ܕܘܟܬܘܪܢܘ، ܒܠܟܝ ܠܐ ܣܝܡܝ ܗܘܐ ܠܦܐ، ܗܘܠ ܠܥܕܘ ܐܗܐ ܬܚܘܝܘܬܐ ܟܠܗ ܟܡܚܘܝ ܠܢ ܗܢܘ. ܝܥܢܝ ܗܢܘ ܥܕܘ ܟܬܡܘ ܥܡ ܐܝܕܢ ܕܟܘܫܘܓܠ ܥܡ ܐܘ رژيم، ܥܡ ܣܘܪܝܐ، ܥܡ مخابرات، ܘܡܝܕܢܘ ܠܬܝܘ ܕܘܓܠܐ، ܟܝܬܘ ܡܢܝ. ܒܣ ܚܘܙܬ ܐܘ ܦܘܟܘܣܬܐ، ܐܝ ܕܪܒܘ ܟܡܚܬܝ ܠܗ ܥܠ ܨܒܘܬܐ ܚܬܢܝ، ܒܣ ܥܠ ܛܝܐ ܩܫܝܐ. ܥܠ ܐܢܝ ܕܟܘܩܛܥܝ ܐܘ ܩܪܥܘ ܦܠܓܐ ܕܐܠܡܢܝܐ، ܠܐ ܟܡܓܪܢ ܟܬܒܝ ܐܥܠܗ ܣܬܐ ܚܕܝ ܥܕܐ ܐܘ ܛܝܒܘ، ܘܠܐ ܟܡܚܫܘܢܗ. ܠܬܝܘ تصادف ܒܘ ܣܘܝܕ ܣܬܐ ܘܒܐܠܡܢܝܐ ܣܬܐ، ܗܘܚܐ ܟܘ دعوة محكمة ܟܘܢ ܡܕܝܘܠ، ܝܥܢܝ ܟܘܡܝܬܫܓܠ ܥܠܝܗ، ܐܗܐ ܫܚܨܐ ܕܟܬܢܐ ܬܡܘ ܡܫܝܚܘܝܐ ܝܢܐ. ܟܘܠܗ ܟܘܟܪܚܝ ܥܠ ܐܘ balance. ܕܡܝ ܚܘܪܘ ܐܝ ܛܝܘܬܘ، ܐܚܢܐ ܠܬܠܢ ܡܝܕܐ مقابل ܕܟܘ، ܟܠܢ ܟܣܝܡܢܐ ܥܝܢܝ ܐܝ ܡܥܡܠܬܐ ܒܡܫܝܚܘ ܝܣܬܐ، ܝܥܢܝ ܠܐ ܒܡܬܪܓܡܢܐ ܚܕ ܒشكل ܐܚܪܢܐ. مثلا ܚܕ ܐܢܝ غير ܣܬܐ ܕܟܝܪܝ ܠܢ ܒܬܚܪܣܬܐ ܕܫܦܐ، ܗܪ ܟܐ ܒܘܣ ܗܘܬ ܡܫܓܘܠܝ ܥܠ ܥܫܝܪ̈ܝܬܐ ܪܒܐ ܕܟܘܙܒܛܝ ܫܘܬܐ ܟܡܠܬܐ، ܬܪܐ ܟܡܠܬܐ ܒܝܘܬܒܘܪܝ ܟܣܘܟܪܝ ܠܗ ܘܦܘܠܝܣ ܠܐ ܩܕܪ ܥܒܪ. ܡܐ ܚܣܪܚܝܬܐ direct ܠܙܩܝ ܠܢ، ܡܕܐ ܕܟܬܝܒܐ ܡܨܪܘܥܐ ܥܡܝܢܐ ܒSödertälje، ܟܕܡܪ ܥܫܝܪ̈ܝܬܐ ܕSödertälje ܣܐ ܦܠܢ ܡܕܐ، ܕܣܪܝܐ ܦܠܢ ܡܕܐ، ܝܥܢܝ ܟܒܥܝ ܣܡܝ ܒܠܢܣܢܘ، ܠܬܢܐ ܣܡܝܐ ܘܫܡܥܢ ܡܠܐ ܣܡܝܐ ܢܐ، ܒܣ ܠܬܢܐ ܣܡܝܐ naiv، ܡܐ ܚܣܪܐ ܒܣ ܟܘ ܙܝܥܝ ܡܛܝܘܬܐ ܠܟܡܐ ܓܢܡܘܚܢ ܪܘܚܝܐ، ܗܘ ܗܬܐ ܟܬܐ ܙܘܚܬܐ ܪܒܬܐ ܡܝܢܐ ܟܘܡܢܘ. ܕܘܬܝܢܐ ܠܬܘܪܟܝܐ ܐܝ ܣܒܘܬܐ ܕܗܪܡܙ ܕܝܪܝܠ ܥܘܕܘ ܒܥܝܐ ܡܚܪܘ، ܝܥܢܝ ܟܬܝܒ ܟܡܐ ܡܕܘܢܐ ܡܢ ܟܡܝ ܥܠ ܕܟܪܢ، ܡܢ ܝܘܡܐ ܕܚܬܐ ܕܡܝܬܘܡܪ. ܝܐ ܐܝ ܕܥܘܐ ܢܐ ܩܚܪܬܐ ܝܣܝܩܘ ܠܘ ܝܘܡܘܝܘ ܘܓܡܦܬܘܚܘ ܗܘܐ. ܐܢܐ ܡܫܓܠܝ ܥܡ ܐܝ ܓܘܠܓܢ، ܥܡ ܐܝ ܒܪܬܬܐ، ܗܝܝܘ ܟܝ ܒܚܕܡܬ ܐܘ ܡܘܛܘܪ ܕܟܘܬܦܟܘ ܐܘ ܫܝܘܠܢܐ ܘܓܠܒܐ. ܐܘ ܡܕܐ، ܝܥܢܝ ܐܢܐ ܒܘܩܬܝ ܢܐ ܒܝܥܝ ܡܢܚܬܝ ܝܢ ܕܝܣܐ ܐܝ ܕܥܘܐ ܡܦܬܘܚܘ، ܐܝ محكمة ܗܘܠܗ رفض، ܝܥܢܝ ܠܦܬܚ ܠܗ ܐܝ ܕܥܘܐ. ܣܡ ܠܗ حجة، ܡܫܝܠܝ ܡܝ ܓܘܠܓܢ ܘܡܢܘ ܡܢܝܘ ܐܝ حجة ܕܝ محكمة ܩܝܘ. ܝܐ ܟܡܦܩܝ ܡܕܘܢܐ ܦܐܝܛܐ، ܒܣ ܡܕܘܢܐ ܡܦܬܘܚܘ، ܐܝܢܐ ܩܕ ܟܡܬ ܡܦܬܘܚܘ ܡܢܝܘ ܡܦܬܚ؟ ܕܦܬܚܝ ܕܘܣܝܐ ܘܠܐ ܕܡܩܝܡܝ ܢܫ̈ܐ ܩܡܘ ܒܝܬ ܕܝܢܐ؟ ܐܝ، ܦܬܚܝ ܐܝ ܕܘܣܝܐ. ܒܣ ܐܝ ܕܘܣܝܐ ܥܘܕܘ ܪܙܘܢܝܬܐ ܗܘܐ، ܝܥܢܝ، ܫܘ؟ ܠܐ، ܠܐ، ܠܐ ܒܣ ܗܘܟܐ. ܐܝ ܕܥܘܐ ܪܙܘܢܝܬܐ ܝܘ، ܒܣ ܦܬܚܝ ܐܝ ܕܘܣܝܐ، ܦܬܚܝ ܐܝ ܕܥܘܐ ܣܬܐ ܕܒܕܝܘ ܡܗܠܟܘ. ܐܘܟܝ. ܘܗܢܘ ܣܡܐ حجة ܡܕܐ، ܓܠܒܐ ܡܕܐ، ܝܥܢܝ ܠܟܙܐ ܠܘ ܡܚܘ، ܒܣ ܡܚܘܐ حجة غير ܠܚܙܐ ܠܗ. ܗܢܘ ܗܘ ܐܒܘܩܬܬܐ، ܐܘܪܗܢ ܟܡܠ ܓܢܓܝܙ، ܚܡܐ ܐܒܘܩܬܬܐ ܝܘ، ܟܬܐ ܬܪܝ ܬܠܬܐ ܐܒܘܩܬܝܢ ܗܢܐ، ܕܡܝܢܐ ܚܬܢ ܐܘܪܗܢ ܟܡܠ ܓܢܓܝܙ، ܟܘܡܢܘ ܗܝܐ ܡܩܘܡ ܪܘܚܐ ܟܘܣܘܝ ܡܝ ܐܒܘܩܬܝܬܐ ܡܝܕܐ ܕܟܗܢܐ. ܚܕ ܙܕܩܐ ܢܘܫܘܝܐ، ܝܥܢܝ ܡܕܐ ܡܓܘܢ ܟܡܥܘܢܐ، ܝܥܢܝ. ܗܝܐ ܟܬܘܠܗ ܒܘ تويتر ܟܘܡܪ، ܐܝ ܗܢܘ ܒمحكمة ܣܝܡ ܒܘ autopsy، ܐܢܐ ܣܬܐ ܢܦܩ ܚܕ détail ܡܝܕܐ ܕܚܙܐ ܠܗ ܒܕܘܣܝܐ، ܐܝ ܚܠܬܐ ܫܡܘܢܝ، ܡܩܪܝܒܘ ܡܚܠܗ ܐܝܒܐ سلاح، ܩܛܝܠܐ ܠܗ. ܡܓܠܒܐ ܩܪܝܒܘ. ܘܐܝ محكمة ܟܘܣܝܡܘ حجة ܟܡܘ ܐܘ سلاح ܗܢܘ ܕܩܛܝܠܗ ܫܡܘܢܝ ܕܝܪܝܠ، ܠܐ ܡܬܒܬ، ܠܚܙܐ ܠܐ ܡܬܒܬ ܕܟܝܒܢ ܕܡܝܢܐ ܦܬܚܝܢܐ ܐܝ ܕܥܘܐ، ܝܥܢܝ ܡܕܐ ܕܠܟܙܐ ܠܘ ܡܚܘ. ܡܐ ܐܩܛܘܠܐ، ܐܝܢܐ ܩܕ ܐܘ سلاح ܡܙܒܛ ܗܘܐ، ܡܚܙܐ ܗܘܐ، ܙܬܢ ܐܩܛܘܠܐ ܣܬܐ ܟܡܙܒܛܝ ܗܘܐ، ܝܥܢܝ. ܝܥܢܝ ܡܕܐ ܗܘܟܐ ܕܠܟܙܐ ܠܘ ܡܚܘ حجة. ܗܢܘ ܐܘܪܗܢ ܟܡܠ ܓܢܓܝܙ ܟܬܘܠܗ ܓܠܒܐ ܡܕܘܢܐ، ܝܥܢܝ ܟܝܬܘ ܐܝ دولة active ܟܘܬܠܝܘ ܐܩܛܘܠܐ ܕܐ شخص ܬܢܝ، ܕܐ إنسان ܬܢܝ، ܟܝܬܘ ܚܝܠܐ ܒܓܘܐ ܕܝ دولة ܕܠܟܒܥܝ ܡܦܬܘܚܘ ܐܝ ܕܥܘܬܐ. ܘܐܝܢܐ ܩܕ ܚܝܪܝܢܐ ܒܘ ܙܒܢܘ ܟܘܠܗ ܕܝ ܕܥܘܐ، ܐܡ ܡܕܘܢܢܝ ܠܬܢܐ ܪܚܘܩܐ ܗܝܟ ܡܘ ܡܚܘ، ܥܠ ܟܘܕܥܝܢܐ، ܝܥܢܝ ܒܬܘܪܟܝܐ ܕܥܘܐ ܕܚܬܢܝ ܗܘܟܐ ܢܐ. ܗܝܟ، ܠܟܣܝܡܝ ܚܫܘܐ ܠܬܢ ܢܘܫ̈ܐ. ܐܢܐ ܩܐ ܐܝ ܫܒܬܐ ܕܫܦܐ ܣܬܐ ܡܫܓܠܢ، ܝܥܢܝ ܟܝܬܘ ܢܘܫ̈ܐ ܓܠܒܐ ܪܫܐ ܕܦܪܬܝ ܣܠܚ ܕܡܝܪܬܫ ܝܘ، ܥܘܣܡܢ ܩܘܠܐ ܝܘ، ܝܥܢܝ ܢܘܫ̈ܐ ܐ ܕܥܘܐ ܬܦܐ، ܟܘ ܡܦܬܘܚܝ ܟܘ ܡܣܟܘܪܝ، ܟܘ ܡܦܩܢܐ حجة. ܒܣ ܡܢܝܘ ܕܡܝܢܐ ܬܪܝ ܚܬܢܝ ܠܬܐ ܘܐܝ ܐܘܠܨܘܝܘܬܬܐ ܩܝܘ ܗܘܟܐ، ܗܬܐ ܣܬܐ ܟܘܬܝܘ ܚܕ ܗܢܘ ܘܓܠܝܘܢܪܘ ܕܡܘܦܩ ܗܘܐ ܠܗ ܓܘܗܪܝ ܓܘܢ، ܟܝܬܘ ܟܠܘܬ ܒܚܠܘ، ܟܝܬܘ ܐܪܥܘܬܐ، ܟܝܬܘ تضمينات ܕܘ ترور، ܐܡ ܡܣܐܝܠܢܝ، ܐܡ ܡܕܘܢܢܝ ܟܠܗ ܟܙܢ ܠܘ ܡܚܘ ܕܟܝܒܬܘ ܡܕܢܘ، ܕܟܝܬܘ ܚܝܠܘ ܕܠܟܘ ܒܥܕ ܡܦܬܘܚܘ ܐܝ ܕܥܘܬܐ، ܥܠ ܟܝܬܘ ܢܘܫ̈ܐ، ܡܢܝ ܡܐ ܥܫܝܪܝܘܬܐ ܕܟܬܢܐ ܬܡܘ ܚܝܠܘ. ܒܣ ܟܝܬܘ ܣܬܐ ܡܕܐ، ܓܠܒܐ ܡܢܗ ܟܘ ܡܫܓܘܠܝ ܐܚܠܐ ܟܡܝ ܐܝ دولة ܟܬܠܗ control ܒܡܘ ܡܘ، ܥܠ ܠܘ ܥܒܪܘ ܥܠ ܠܘ ܢܦܘܩܘ ܬܡܘ، ܐܝ ܕܘܟܬܬܐ ܣܟܪܬܘ ܝܘ، ܝܥܢܝ ܕܒܥܘ ܟܝܒܐ ܦܬܚܘ، ܕܒܥܘ ܕܕܥܘ، ܟܬܠܗ control ܥܠ ܟܠ ܡܕܐ. ܘܡܘܟܐ ܣܬܐ ܟܡܝ ܠܝܒܐ ܬܘܝܘ ܐܝ PKK، ܝܥܢܝ ܕܟܬܝܘ ܗܢܢܘ. ܐܢܐ ܩܐ ܠܟܘ ܚܝܪܝ ܒܘ ܫܝܘܠܢܘ ܥܕܘ، مادام ܐܝ ܕܘܟܬܬܐ ܣܟܪܬܘ ܝܘ، ܗܩܝܣ ܒܐ control ܕܝ ܥܣܟܪ، ܩܝܘ ܣܟܪܬܘ ܝܘ، ܝܥܢܝ ܡܢ ܐܝܢܐ سبب ܝܘ ܟܘܛܘܪܢ ܬܘܝܘ ܐܝ ܕܘܟܬܬܐ ܓܠܒܐ حساس ܕܡܣܟܘܪܘ. ܠܟܘ ܕܥܒܪ ܢܘܫ̈ܐ ܢܘܦܩ، ܕܠܘ إذن ܝܐ ܢܘ ܥܒܪ ܝܐ ܢܘܦܩ. ܝܥܢܝ ܠܘ ܡܘ سبب ܕܟܘܬܢ ܐܣܦܪܘܢܐ ܗܢܝ ܕܟܘ ܗܢܢ ܟܙܢ ܡܩܛܥܐ ܠܩܛܥܐ، ܐܣܦܪܘܢܐ ܡܐ ܐܦܪܝܩܐ ܐܬܢ، ܟܦܝܫܝ ܬܡܐ ܢܛܪܢܐ، ܠܐ. ܡܝܕܝ ܕܟܝܬܘ terrorist ܕܝ ܦܟܟܐ ܬܡܐ. ܕܠܐ ܩܝܓܐ ܣܘܟܪܝ ܕܘܟܬܬܐ ܝܥܢܝ. ܗܢܘ ܐܘ argument ܐܢܘ ܕܗܝܟ ܐ terrorist ܕܝ PKK ܠܐ ܟܐ ܒܪܡܝ ܬܡܐ ܦܬܠܝ ܘܠܐ ܟܙܢ ܟܐܬܢ، ܗܬܐ ܠܐ ܬܝܫܪܐ ܠܗ. ܐܝ ܕܘܟܬܐ ܕܠܙܢ، ܕܠܐ ܡܗܠܟܝ ܗܢܝ ܐ terrorist ܐܢܝ، ܩܝܓܐ ܣܘܟܪܝ ܠܗ. ܡܢ ܡܥܢܐ ܟܝܬܘ ܝܥܢܝ. Okay. ܗܢܘ ܡܕܐ ܕܗܬܐ ܕܟܝܬܘ ܥܠܝ ܣܒܘܬܘ، ܝܥܢܝ ܐܫܠܝܛܐ ܕܘܟܬܘܢܘܝܐ، ܐܡܬܠܘܢܝܐ ܕܝ دولة ܕܘܟܬܘܢܘܝܐ، ܘܕܝܘܢܘܝܐ، ܘܡܪܡܝܘܢܘܝܐ، ܘܗܓܡܘܢܘܝܐ، ܘܘܠܝܘ، ܡܕܐ ܕܟܡܝܬܘ ܐܡܪ ܒܟܬܒܬܘ، ܠܐ ܬܝܡܝ ܡܪܐ ܠܟܘ ܣܘܟܪܝܢܐ ܐܝ مسألة، ܐܢܐ ܟܝܬ ܡܕܐ ܚܪܘܝܐ ܐܘܓܝܢ ܡܘܙܕܢܐ ܥܠܐ. ܥܘܕ ܒܓܘ ܕܝ دولة ܬܘܪܟܝܐ، ܠܝܬܘ ܒܣ ܚܕܐ دولة. ܟܝܬܘ ܓܠܒܐ ܦܠܩ̈ܐ ܢܥܝܡ̈ܐ، ܟܠܝܟܘ̈ܬ ܓܠܒܐ ܢܥܝܡ̈ܐ، ܕܟܡܚܪܒܝ مقابل ܕܚܕܕܐ. ܟܝܬܘ ܚܝܠܐ ܐܕܝܘܡܐ ܦܬܝܚܘ ܝܘ، ܐܘ ܪܫܘ، ܐܘ ܘܙܝܪܘ ܕܝ ܓܘܢܘܝܬܘ سليمان سويلو، ܘܕܡܝܢܐ ܐܘ ܪܫ ܩܛܢܘ أردوغان، مقابل ܕܚܕܕܐ ܝܢܐ، ܟܐ ܡܚܪܬܫܝ ܥܡ ܚܕܕܐ، ܒܫܟܠܐ ܕدعوة، ܗܢܘ، ܟܝܬܘ ܩܠܐ ܕܚܝܠܐ ܒܬܘܪܟܝܐ. ܗܢܝ ܐܪܒܐ. ܘܟܝܬܘ ܚܝܠܐ ܚܬܢܝ ܓܠܒܐ ܕܘܟܬܘܢܘܝܐ، ܟܣܝܡܝ ܐܘܝܘܬܐ ܥܡ ܥܫܝܪܝܘܬܐ ܘܓܢܕܪܡܝܐ ܦܠܢܝܘ. ܐܝܢܐ ܩܕ ܟܡܝܢܐ دولة، ܐܝܢܐ دولة. ܝܥܢܝ ܗܬܐ ܣܬܐ ܠܐ ܬܝܘ ܩܘܡܝܢܐ ܚܕܘ ܦܠܩܘ. ܟܠܗ ܟܝܬܘ ܚܝܠܐ ܢܥܝܡܐ، ܕܟܬܐ interest ܟܐ ܬܦܩܝ ܘܫܝܐ ܠܗ ܠܝ ܚܣܪܐ ܕܟܒܥܝ ܝܥܢܝ. Okay. ܡܛܘܪܘܢܐ ܕܛܘܪܐ ܕܩܪܕܘ ܕܡܓܘܕܝ ܕܙܢܘ ܠܐܘܪܗܘܝ، ܟܝܬܘ ܥܝܬܘ ܥܬܝܩܬܐ ܣܘܪܝܝܬܘ ܚܪܝܒܐ، ܗܘܝܐ ܚܪܒܘܬܐ ܘܚܪܒ، ܐܫܩܕ ܡܚܬܬܐ ܠܗ، ܣܝܡܐ ܠܗ ܒܝܬ ܡܪܕܘܬܘ، ܢܘܩܙܬܘ ܕܝ ܡܪܕܘܬܘ، culture center، كولتور مركزي ܟܡܝܠܗ ܒܘ ܬܘܪܟܝܐ، ܥܘܕ ܟܣܝܡܝ ܙܡܘܪܐ ܘܪܩܕܘ ܘܡܠܦܝ ܡܝܕܘܢܐ ܡܪܕܘܬܘܢܘܝܐ ܬܡܐ، ܗܬܐ ܡܢܝܘ ܘܛܝܒܘ ܚܕ ܒܩܦܝܣܘܬܐ ܕܡܬܠܢܝܘ. ܗܬܐ ܥܝܬܘ ܒܐܘܪܦܐ، ܥܘܕܘ ܟܘܪܚܢܘ ܐܥܠܐ، ܐܫܡܐ ܣܬܐ ܒܥܓܒܐ ܠܐ ܦܗܡܢܘ ܐܝܕܐ ܐܘܫܡܐ ܓܠܛܘ ܟܬܒܐ ܠܐ ܬܝ ܐܘܫܡܐ ܕܝܠܢ ܐܘܫܡܐ. ܚܝܪܝܢܐ ܐܝܒܐ ܗܪܟܐ، ܟܡܝ ܝܥܢܝ ܒܢ 1861، ܝܥܢܝ ܥܝܬܘ ܣܘܪܝܝܬܘ، ܐܫܡܐ ܪܓܝ ܟܠܝܣܣܝ، ܣܝܡܐ ܠܗ تعمير، ܘܣܝܡܐ ܠܗ ܗܢܘ، ܝܥܢܝ ܢܘܩܙܬܘ ܕܝ ܡܪܕܘܬܘ، ܘܥܘܕܘ ܟܢܐ ܟܘܐ ܪܩܕܐ ܒܐ، ܟܘܐ ܙܡܘܪܐ، ܟܘܐ ܗܘܚܐ ܡܝܕܘܢܐ ܕܟܬܢܐ تحت ܕܝ control ܕܝ ܟܪܚܘܬܘ ܕܝ ܗܢܘ ܕܝ بلدية، ܝܥܢܝ ܕܐܘܪܦܐ. ܐܢܐ ܩܐ ܚܠ ܟܘܕܥ ܡܢ ܕܐܡܪ، ܣܝܡܝ ܗܘܐ ܠܗ جامعة، ܝܥܢܝ ܟܬܘ ܗܢܘ ܡܪܕܘܬܘ ܒܢܘܩܘܨܘ، ܗܡܐ ܝܥܢܝ ܛܘܛܪ ܡܬܘܝܘ جامعة ܝܐ ܡܝܕܐ ܚܪܢܘ، ܣܝܡ ܓܠܒܐ ܡܝܕܘܢܐ ܦܣܬܪ ܝܥܢܝ. ܒܣ ܐܢܕܝܣܐ ܟܡܚܘܝܘ ܝܥܢܝ ܐܝܩܘܪܘ ܠܬܐ ܠܐ ܢܬܪܐ، ܠܐ ܡܝܕܘܢܐ ܕܛܪܐ ܠܗ ܠܘ ܥܡܝܕܢ ܬܡܘ، ܘܡܝܚܐ ܣܚܪܐ ܕܣܬܐ ܙܬܢ ܟܢܐ ܩܐ ܟܘܬܐ ܘܫܝܐ ܠܗ ܩܘܡܝܢܐ. ܐܡܘܪܐ ܕܐ ܡܝܕܘܢܐ ܐܢܝ ܠܐ ܟܙܢ. ܩܐ ܝܙܢ ܡܝ ܬܡܘ ܘܠܐ ܟܙܢ. Okay، ܕܐܬܢܐ ܠܥܪܩ، ܐܝ ܦܛܪܝܪܟܘܬܘ ܟܠܕܘܝܬܘ ܐܬܝܘ ܠܗ ܣܬܘܪܝܘ critique ܡܐ ܟܠܕܘܝܐ، ܡܐ ܗܕܡ̈ܐ ܟܠܕܘܝܐ ܕܟܬܢܐ ܐܘܡܬܘܢܘܝܐ، ܡܪܐ ܩܝܡܐ ܩܡܚܘ ܠܫܢܘ ܣܘܪܝܘܝܘ، ܡܚܠܦܚܘ ܒܘ ܠܫܢܘ ܥܪܒܘܝܐ، ܒܘ ܙܒܢܘ ܚܪܘܝܘ، ܦܛܪܝܪܟܘ ܣܟܘ 91 ܡܩܪܪ ܕܡܩܠܒܝ ܐܘ ܠܫܢܘ ܕܘ liturgy، ܕܘ ܛܟܣܘ ܕܨܠܘܬܘ ܠܘ ܥܪܒܘܝܘ. ܐܬܠܗ critique، ܥܘܕܘ ܟܡܕܥܪܝ ܥܠ ܐܘ ܡܝܕܢܐ ܘܡܝܕ ܟܘܟܬܒܐ against fides، ܐܝ ܗܬܐ ܕܛܝܒܐ ܕܘ ܘܬܝܟܢܝܘ، ܕܐ ܟܬܘܠܝܟܝܘ، ܟܡܝ ܠܗ ܐܚܢܐ ܐܝ ܥܝܬܘ ܟܬܘܠܝܟܘܝܬܘ ܡܘ ܝܘܡ ܕܝܘܡܐ، ܟܡܗܠܟܘ ܥܡ ܐܘ ܙܒܢܘ، ܟܡܫܓܘܠܘ ܒܘ ܠܫܢܘ ܕܟܬܝܘ ܚܬܘ، ܕܟܦܗܡܝ ܠܗ ܐܢܘ ܫܝܠܗ ܓܢ ܕܦܪܣܘ ܐܝ ܣܒܪܬܘ، ܘܐܚܢܐ ܠܐ ܟܚܘܙܝܢܐ ܠܗ ܢܚܝܠܘܬܘ، خيانة مقابل ܕܝ ܡܫܠܡܢܘܬܘ، ܕܘ tradition، ܕܘ ܛܟܣܘ ܥܝܬܘܢܘ، ܐܝܕܢ ܗܢܘ ܦܘܢܘ ܕܝ ܦܛܪܝܪܟܘܬܘ ܝܘ. مشكل ܟܒܝ ܗܡ ترجم ܠܫܢ. ܡܦܢܐ ܠܗ، ܝܥܢܝ، ܡܕܥ ܝܘܕܘܝܐ، ܝܥܢܝ، ܡܢ ܩܕܐܬܝ ܦܛܪܝܪܟܘ ܠܘܝ ܣܟܘ ܠܥܝܬܘ ܚܙܝܠܢ ܓܠܒܐ ܟܠܗ ܟܘܐ ܫܚܠܘܦܘ، ܝܥܢܝ، ܠܘ ܠܟܡܪܢܘ ܒܛܟܣܘ ܕܥܝܬܘ، ܟܠܗ ܟܘܐ ܫܚܠܘܦܘ ܒܠܫܢܘ، ܫܚܠܘܦܘ ܒܥܝܘܕܐ، ܫܚܠܘܦܘ ܒܬܨܝܪܬܐ ܥܡ ܚܕܘܕܐ، ܐ ܐܣܘܪܐ ܟܠܕܘܝܐ ܕܟܡܝܣܘܡܝ، ܐ ܓܒܐ ܟܠܕܘܝܐ ܕܟܡܝܣܘܡܝ، ܐܬܥܠܝܘ ܕܐܫܡܘ ܐܘܡܬܘ ܟܠܕܝܬܘ، ܥܡܘ ܟܠܕܘܝܘ، ܘܠܫܢܘ ܟܠܕܘܝܘ، ܘܟܡܚܝܣܝ ܪܘܚܝܐ ܪܚܘܩܐ ܡܥ ܥܡܐ ܚܪܢܐ، ܢܩܕ ܟܡܫܓܠ ܥܠ ܚܪܢܐ، ܟܐܡܪ والله، ܐܚܢܐ ܚܕ ܥܡܘ ܟܠܕܘܝܘ، ܘܐܚܢܘ ܢܝܕܢ ܟܘܢ ܕܘܢ، ܝܥܢܝ ܗܢܟ ܣܬܢܐ ܬܪܥܘܕܝ ܘܢܫܘܪܝܐ وكذا. ܝܥܢܝ ܓܠܒܐ ܡܫܓܠܢ ܒܬܚܪܣܝܘܬܐ ܡܕܐ ܟܐܡܪ. ܘܢܩܕ ܥܘܕܘ ܩܝܡܝ ܓܪܘܦܢܘ ܕܟܡܢ super ܟܠܕܘܝܐ، ܕܟܚܘܝܢ ܒܓܠܘܬܐ، ܡܦܩܐ إنه ܩܝ ܟܠܗ ܟܘܐ غلبة ܟܡܝܢܐ ܠܗ تعريب، ܟܠܗ ܬܩܠܝܒܘ ܠܠܫܢܐ ܥܪܒܝܐ. ܥܘܪܒܐ ܟܝܒܢ ܕܡܝܢܐ ܠܗ، ܫܘܥܪܒܐ، ܫܘܥܪܒܐ. ܫܘܥܪܒܐ ܘܡܬܚܫܚܝܢܐ ܠܫܢܐ ܥܪܒܝܐ غلبة حتى ܒܠܝܬܪܘܠܘܓܝܐ ܕܝܕܝܢܐ. ܟܡܕܥܪܐ ܥܠܝܐ ܐܦ ܦܛܪܝܪܟܘܬܐ ܒܒܘܝܢܐ، ܟܠܗ ܟܡܐ، ܐܘܢܐ ܩܐ ܡܕܐ ܕܡܪܠܘܟ ܗܢܐ ܝܘܦܘܢܐ ܝܕܐ، ܒܣ ܡܢ ܟܡܐ ܥܠܝܐ ܟܐܡܪ ܐܢܐ ܫܢܝ ܐܩ ܩܫܝܐ، ܐܢ ܢܫܝܬܐ، ܡܚܝܐ ܢܫܝܬܐ ܗܘܟܐ، ܟܕܡܢ كأنه ܗܢ ܐܢܐ ܒܢܝ̈ ܕܡܥܪܐ أو أهل الكهف ܟܡܝܢܐ ܟܬܝܒܐ ܒܟܬܒܐ ܕܩܕܝܫܐ ܥܠܝܐ. ܟܐܡܪ ܗܢܝ ܟܟܐ ܪܘܚܝܐ ܒܚܟܬܐ ܣܟܪܬܐ، ܠܐ ܟܚܘܙܢ ܣܛܪ ܡܥܝܕܐ ܘܠܫܢܐ ܠܓܢܒܘܟܢ ܥܠܝܐ. ܘܗܢ ܠܐ ܟܕܥܝ ܒܪܝܬܐ ܘܐܝܟܐ ܡܛܝܐ ܘܠܐ ܟܦܗܡܝ ܡܕܐ ܥܠ ܟܠܕܝܐ، ܘܚܕ غلبة ܡܟܠܕܝܐ، ܘܛܥܢ إنه غلبة ܡܟܠܕܝܐ ܠܐ ܟܕܥܝ ܠܫܢܐ ܣܘܪܝܝܐ ܘܠܐ ܣܘܪܬ، ܘܟܡܚܬܝ ܣܬܢܐ ܣܘܪܬ أو ܟܠܕܝܐ يعني. ܘܟܡܝ ܣܬܢܐ إنه غلبة ܡܢ ܢܫ̈ܐ ܕܟܘܬܢ ܠܥܕܬܘܬܝܕܢ، ܗܢ أصلاً ܠܐ ܟܕܥܝ ܠܫܢܢܐ ܘܠܬܢܐ ܡܥܡܝܕܢ يعني. ܡܘܟܐ ܣܬܢܐ، ܐܢ ܟܗܢܝ ܟܬܐ ܙܕܩܐ ܕܐܚܢܢ ܡܛܝܢܐ ܐܠܝܐ ܒܠܫܢܬܐ، ܘܟܐܡܪ ܓܪܘܦܢܐ ܠܬܐ ܨܒܘܬܐ، ܒܣ ܣܝܡܝ critique ܣܬܪܝܐ ܠܓܢ ܡܗܝܕܝ ܥܠ ܟܬܐ ܢܝܫܐ إنه ܗܘܝ ܡܫܚܠܦܐ ܓܡܝܕܘܥܬ. ܗܢܐ ܝܘ ܢܝܫܐ ܕܟܡܠܟܝ ܥܠܗ. ܘܟܐܡܪ ܐܓܪܘܦܢܐ ܠܐ ܟܦܗܡܝ ܐܝ ܙܒܢܐ ܝܪܝܟܐ، ܛܘܝܠܐ ܝܪܝܟܐ ܕܡܠܟ ܠܗ ܐܝܒܗ ܐܛܟܣܐ ܕܥܕܬܐ، ܘܠܐ ܗܝܡܢܘܬܐ ܕܝܕܐ، ܘܠܐ ܐܫܪܫܝܕܐ، ܘܠܐ ܩܕܝܫܘܬܝܕܐ، ܕܗܝܐ ܐܣܘܪܐ ܥܡ ܐܠܗܐ ܘܥܡ ܢܫ̈ܐ ܠܓܢ ܡܓܪܫܝ ܐܠܗ ܘܕܚܘܝܢ ܐܝܒܗ ܠܘ ܕܒܪܚܩܝ. ܡܘܟܐ ܗܢ ܣܬܢܐ ܡܕܐ ܚܝܪܬܬܐ ܟܡܝ ܐܚܢܢ ܥܕܬܐ، يعني ܟܡܐ ܟܡܝ ܡܚܕܬܬܘܢܐ ܘܡܗܡܠܢ ܡܡܛܝܢܐ. ܪܘܢܝܬܐ، ܡܘܕܪܢܝܐ، ܡܛܝܐ ܒܘ ܠܫܢܐ. ܒܣ ܐܘ ܦܘܢܝܐ ܐܢܐ ܚܕ غير ܦܘܢܝܐ ܕܓܝܪܢܐ ܩܕ ܣܡܐ ܠܗ غلبة ܐܪܘܓܢܛܝܐ، غلبة ܐܝ ܩܡܐ ܕܘ arrogance، يعني ܘܚܕ ܕܣܡ ܠܗ critique ܕܐܡܪ ܗܢܝ ܠܐ ܟܦܗܡܝ ܗܬܘ، ܡܡܥܪܐ ܢܦܝܩܝܬܘ ܗܬܘ، أحمق ܗܬܘ، يعني غلبة ܠܫܢܐ ܗܢܐ ܐܘܪܚܢܐ ܠܫܢܢܐ، يعني ܫܡܥܝܢܐ ܠܗ غلبة نقاط ܥܡ ܚܒܘܠ، يعني ܒܡܐ ܠܗ ܕܟܡܫܓܠܢ ܦܛܪܝܪܟܐ ܠܘܝ ܣܟܘ، ܦܡܘܟܐ نقاط ܩܘܪܬ ܟܡܚܝܣܬ ܦܛܪܝܪܟܐ ܠܘܝ ܣܟܘ ܟܠܗ ܟܡܫܓܠ، ܠܐ ܕܡܝܢܐ ܦܛܪܝܪܟܘܬܐ ܟܠܕܝܬܐ ܒܚܣܝܕܐ ܘܩܫܝܕܐ ܟܠܗ، ܟܝܬ ܕܗܘܢ ܥܡܗ، ܒܣ ܟܝܬ ܕܗܘܢ ܒܪܢܝܕܐ ܣܬܢܐ، ܒܣ لأنه ܚܙܐ ܠܢ حتى ܢܩܐ ܩܘܡ ܕܗܝܟܠܐ ܡܫܓܠܐ ܥܠ ܫܘܠܢܐ، إنه ܩܝ ܟܕܡܝܢܐ ܒܣܘܪܬ، ܟܡܐ ܒܥܪܒܝ، ܟܠܟܘ ܟܕܥܝܬܘ ܥܪܒܝ، ܟܡܘܣܛܝܢܐ ܐܨܠܘܬܝܕܐ، ܟܝܬܘ ܢܫ̈ܐ ܠܐ ܟܦܗܡܝ ܠܓܢ ܡܦܗܡܝܢܐ ܠܢ، ܗܬܐ ܡܪܘܠܐ، ܢܩܝ ܟܝܢܐ ܩܕ ܡܝܬܕܥܪܘ ܗܪܟܐ، ܒܥܝܢ ܕܚܒܪܐ ܢܩܝ ܟܝ ܟܝܒܢ ܕܡܝܢܐ إنه ܗܢܘ ܚܝܪܬܐ ܦܛܪܝܪܟܐ ܠܘܝ ܣܟܘ ܝܘ، ܠܬܝܘ ܚܝܪܬܐ ܒܠܟܝ ܕܚܣܝ ܟܠܗ ܕܟ. ܟܠ ܒܫܡܐ ܕܝ ܦܛܪܝܪܟܘܬܐ ܟܢܦܩܘ، ܚܕ ܒܫܡܐ ܕܝ ܦܛܪܝܪܟܘܬܐ ܡܢ ܟܠ ܦܘܣ. ܠܙܡ ܕܘܡܢ ܐܘܢ ܣܬܡܕܐ ܥܠ ܦܛܪܝܪܟܐ ܣܟܘ. ܐܝܘܐ ܠܝܬܘ ܕܚܕ ܟܘܗܢܐ، ܚܕ ܦܛܪܝܪܟܐ ܕܥܕܬܐ ܡܫܝܚܝܬܐ، ܐܝܘܐ ܠܝܬܐ ܕܝ ܩܡܝܬܐ ܟܠܙܡ ܬܘܐ ܢܛܪ ܡܫܝܚܝܘܬܐ ܕܓܘܐ ܕܝ ܥܕܬܐ. ܢܛܪ ܐܘ ܠܫܢܐ ܕܟܐܡܪ ܡܫܝܚܐ ܡܫܓܠܐ ܐܝܒܗ، ܘܒܘ ܢܘܩܘܣܐ ܢܛܪ ܠܗ مقابل ܕܘ ܠܫܢܐ، ܒܘ ܢܘܩܘܣܐ ܕܡܚܡܕ. يعني ܕܘ ܩܘܪܐܢ. يعني ܟܚܘܙܬ مقاييس ܗܢܘܝܐ absurd ܝܘ، يعني مقاييس ܐܘܟܐ ܟܢܦܩ ܡܘ ܡܚܘ، يعني ܐܝܢܐ ܩܕ ܟܡܡܚܐ ܐܘ ܠܫܢܐ، ܐܢܐ ܩܐ ܦܝܢܐ، ܐܘ ܠܫܢܐ ܟܡܡܚܐ، ܥܠ ܟܝܣܐ ܕܘ ܠܫܢܐ ܣܘܪܝܝܐ، ܠܓܢ ܕܘ ܠܫܢܐ ܕܡܚܡܕ. يعني ܣܟܘ ܛܒܘܬܐ غلبة ܪܒܬܐ ܟܣܝܡ ܠܘ ܥܡܐ ܕܝܕܢ. ܝܐ ܐܩܬܪܘ ܚܕ ܡܐܡܪܠܘܟ ܝܘ ܐܘܓܝܢ، يعني ܥܘܕ ܕܘܬܐ ܕܐܡܪ إنه والله ܐܚܢܢ ܢܝܫܝܕܢ ܡܘܨܠܝܢܐ ܐܨܠܘܬܝܕܢ ܠܟܠ ܚܕ ܕܟܘܕܥ ܘܕܠܐ ܟܘܕܥ ܠܫܢܝܕܢ. ܝܠܝ ܒܣܓܝܘܬܐ ܟܕܥ ܥܪܒܘܝܐ ܬܪܡܝܢܐ ܠܗ ܒܥܪܒܘܝܐ ܠܬܝܘ ܩܬܪܘ. ܘܟܘܠܢ ܛܡܐ، ܚܓܐ ܕܦܘܗܡ ܗܢܐ. ܒܣ ܩܕ ܩܝܡܝ ܘܟܐܡܪ ܚܒܪܐ ܘܡܢܩܨ ܡܢ قدر ܕܐܢܐ ܫܢܝ ܕܩܝܡܝ مقابل ܕܝܕܗ، ܫܘܠܐ ܠܐ ܟܦܘܝܫ. ܚܕ ܡܐ ܗܘ ܟܘܒܥ ܕܡܪ ܠܗ إنه ܗܝ ܫܘܠܐ ܕܬܘܕܝܬܐ ܝܘ، ܘܐܓܪܬܐ ܡܫܝܚܝܬܐ ܝܘ، ܐܓܪܬܐ ܕܐܠܗܐ ܝܘ، ܕܝܫܘܥ ܡܫܝܚܐ ܝܘ ܟܒܥܝܢܐ ܡܘܨܠܝܢܐ ܠܗ ܠܟܠ ܢܫܐ، ܒܝܢܐ ܠܫܢܐ ܕܗܘ، ܠܝܬ ܦܪܫܘܢܐ. ܒܣ ܢܩܕ ܟܡܫܪܐ ܡܘܚܐ ܒܐܢܐ ܫܢܝ ܘܟܠ ܡܕܐ ܘܛܘܪ ܐܝܒܝܗ ܘܡܚܬܐ ܘܡܨܪܐ ܗܪܟܐ ܘܛܡܐ ܘܕܐܡܪ ܗܢܝ ܠܐ ܟܦܗܡܝ ܘܗܢܝ ܠܐ ܟܕܥܝ ܘܗܢܝ ܥܒܘܕܬܐ ܒܣ ܠܓܢ ܣܝܡܝ ܣܬܪܝܐ ܘܗܢܝ ܟܡܠܟܝ ܥܠ ܫܬܐܣܬܐ إنه ܗܘܝ ܡܫܚܠܦܐ ܓܡܝܕܘܥܬ، ܐܢܐ ܩܝܟܐ ܟܠܗ ܚܛܘܪܐ ܕܒܐܢܐ ܫܐ ܕܟܬܐ ܪܢܝܘ ܚܪܢܐ مقابل ܕܝܕܘܟ. ܐܢܐ ܩܝܟܐ ܠܬܝܘ ܢܝܫܝܕܘܟ ܡܫܝܚܝܘܬܐ ܝܘ، ܠܬܝܘ ܢܝܫܝܕܘܟ ܐܓܪܬܘ ܕܝܫܘܥ ܡܫܝܚܘܝܘ ܘܕܡܫܝܚܘܝܘܬܘ، ܐܓܪܬܝܕܘܟ ܠܟܘܐ ܚܕ ܕܡܥܠܐ ܩܘܠܐ ܡܩܒܝܠ ܕܝܕܝ، ܠܟܘܐ ܚܕ ܕܡܢܩܨ ܐܘ ܕܡܫܓܠ ܐܘ ܕܣܘܝ ܡܣܬܪܝܘ ܠܡܕܐ ܕܠܦܣ ܩܘܕܐ ܕܟܣܒܢܘܢ ܘܠܦ ܠܚܘܢܐ ܕܟܣܒܢܘܢ. ܘܗܢܘ ܝܘ ܡܕܐ ܕܟܛܪܐ ܠܢ ܟܠܝܢܐ ܡܩܒܝܠ ܕܟܠܝܬܘ ܬܢܝ، ܠܘ إنه والله ܐܓܪܬܘ ܕܡܫܝܚܘ ܡܛܝܘ ܠܟܠܗ ܐܢܘܫܐ. ܗܘܐ ܫܘܘܠ ܐܚܪܢܐ ܓܘ ܡܕܪܫ ܒܓܠܒܐ ܐܘܪܚܐ، لأنه ܟܝܒܐ ܣܘܝ ܡܕܒܪܐ ܕܠܫܢܘ ܠܢ ܕܠܟܘܕܥ، لأنه ܕܝܠܢܐܝܬ ܒܥܕܬܘ ܟܠܕܝܬܘ ܘܕܝܠܢܐܝܬ ܟܬܢܐ ܒܥܝܪܩ ܟܝܬܘ ܓܠܒܐ ܦܫܝܛܘ ܝܘ ܕܡܝܢܐ ܕܡܝܬܘܠܦܝ ܠܫܢܘ، لأنه ܐܡ ܡܕܪ̈ܫܝܘܬܐ ܡܛܢ ܗܘ ܠܒܝܬ ܨܘܒܐ ܕܡܗܪܓܝ ܒܠܫܢܘ ܣܘܪܝܘܝܘ. ܦܐ ܐܢܢܩܝܟܐ ܠܝܬ ܩܛܪܘ ܕܩܕܪܝ ܡܗܪܓܝ ܗܢܣܬܢܐ ܐܢܐ ܒܢܬ̈ܐ ܘܠܫܢܬ̈ܐ ܛܡܘ ܒܦܫܝܛܘܬܘ. ܦܐ ܟܡܪܢܘ ܩܛܪܘ ܐܢܘܢܘ ܘܢܘܢܘ ܫܚܪܢܘ، ܐܡܕܐ ܕܟܡܥܢܘ ܓܕܣܡܢܘ ܠܗ ܓܡܕܢܘ ܥܕܬܝܕܝ، ܕܟܬܢܘ ܐܢܘ ܐܘܪܝܫܝܕܐ، ܘܡܚܬܢܘ ܠܗ ܒܣܝܦܘ ܕܟܬܘܠܝܟ، ܘܥܠ ܢܝܫܘ ܕܟܬܘܠܝܟ، ܘܒܠܟܐ ܪܡ ܚܠܣܬܢܐ ܡܚܬ ܠܗ ܥܠ ܬܘܕܝܬܘ ܚܕܬܘ ܕܟܡܝ، ܬܘܕܝܬܘ ܐܒܪܗܡܘܝܬܘ، إبراهيمية، ܕܟܠܝ ܥܘܕܘ ܟܡܦܪܘܣܘ إنه ܡܝܬܨܝܪܝ ܐܬ ܬܘܕܝܘܬܘ، ܩܛܝܘܬܘ ܘܝܗܘܕܝܬܘ ܘܡܫܝܚܘܝܬܘ ܥܠ ܬܠܘܬܘ ܬܘܕܝܘܬܘ ܐܒܪܗܡܘܝܐ، ܘܒܠܟܐ ܟܝܟܝ ܥܡܝܣܬܢܐ ܐܒܘܕܝܝܢ ܘܟܘܢܦܘܫܝܘܣܝܝܢ ܘܐܢܝ ܟܠܗ، ܟܝܟܢܐ ܣܝܡܝܕܝܢܘ ܚܠ ܒܪܝܬܘ. ܒܠܟܐ ܕܙܝܘ ܠܛܡܘ. ܝܐ، ܐܡ ܦܪܓܢܝܕܢ ܣܝܟܘ ܟܬܒܝ ܟܘܡܢܬܬ ܡܘܫܟܠܢܐ ܡܪܝ ܫܠܝܛܐ ܟܡܘ ܐܝ ܕܪܒܘ ܓܕ ܡܣܟܘ ܓܕ ܫܘܪܚ ܘܫܥܪܘ ܒܝܕܐ ܘܥܪܒܝ ܣܡܝܕܐ ܠܐܢܝ ܕܟܬܢܐ ܒܘܝܪܢ، ܝܥܢܝ ܗܢܟ ܠܘܟܪܝ ܠܫܢܐ ܥܪܒܝ ܡܫܟܠ ܓܡܦܗܡ. ܠܐܢܝ ܕܗܟܪܝ ܕܫܪܢܚ ܟܠܗ ܓܠܒܐ ܐܝܣܓܝܘܬܘ ܒܦܪܢܣܐ ܕܠܘܟ ܡܫܓܘܠܝ ܥܪܒܝ ܣܬܐ. ܝܐ. ܐܚܢܐ ܟܚܘܙܝܢܐ ܓܠܒܐ ܡܡܕܒܪܘܢܐ ܒܝܢ ܕܘ ܥܡܐ ܕܐܢܝ ܕܥܕܬܘܢܐ ܘܠܐ غير ܟܡܚܘܐ ܠܟܡܐ ܗܡܐ ܝܘܪܬܘܬܐ ܦܝ ܡܛܘܪܝܕܐ، ܟܡܐ ܗܡܐ ܘܡܕܐ ܕܘܥܕܐ ܕܡܪܠܘܟ ܙܥܡܬܐ ܚܕ ܟܡܝ ܒܘ ܥܪܒܘܝܐ، ܐܠܘ ܐܢܘ ܫܚܪܢܐ ܟܘ ܡܚܘܐ ܕܟܘ ܡܐ ܗܡܐ ܐܥܬܩܘܬܘ ܘܡܕܝܢܘܬܘ ܘܚܕܪܐ ܕܘ ܥܝܪܩ، ܚܕܡܬ ܠܗ ܡܚܘܐ ܠܗ ܕܘܟܘܡܢܬܪ ܠܘ ܬܠܒܙܝܘܢ ܣܘܝܕܘܝܐ ܠܘ public service ܒܝܘܡܢܝ ܟܡܝ ܠܗ Vetenskapens Värld، ܗܢܘ ܡܕܘܢܐ ܝܕܥܘܢܘܝܐ، ܝܥܢܝ science ܟܘ ܡܚܘܢ، ܕܟܝܬܘ ܚܕ ܟܬܘܒܐ ܥܝܪܩܘܝܐ ܕܡܗܙܡܘ ܡܘܙܒܢ ܕܨܕܡ ܟܘ ܥܘܫ ܦܪܢܣܐ ܫܡܗ ܓܘܐܕ ܒܫܪܐ، ܡܐ ܐܪܒܥ ܚܡܫ ܫܢ̈ܐ ܠܘܥܕܘ ܣܡܠܗ ܡܕܠܗ ܬܪܡܝܬܘ ܥܠ ܪܘܚܐ ܕܣܝܡܝ ܣܟܢ ܕܡܨܘܪܝ ܐܥܬܩܘܬܘ ܕܚܪܝܒܝ ܘܡܐ ܕܦܐܫ ܡܢܗ ܘܐܥܬܩܘܬܘ ܕܦܐܫ ܘܐܥܬܩܘܬܘ ܕܬܚܬ ܕܝܪܥܘ، ܩܕܪܝ ܡܣܝܡܝ ܣܟܢ ܘܥܦܪܘ ܕܠܘܚܦܘܪܘ، ܠܫܢ ܣܝܡܢܗ virtuel ܕܡܚܘܢܗ ܒܬܪܟܐ virtuel، ܝܥܢܝ ܗܢܘ ܕܒܘܚܙܘܝܐ ܕܟܘ ܡܚܘܐ. 3D ܝܥܢܝ. ܗܐ؟ 3D ܣܬܢܐ. 3؟ 3D، 3 dimension. 3D، 3 dimensional، ܗܢܘ ܣܬܐ ܝܥܢܝ. ܟܒܥܐ ܚܕ ܚܘܙܠܗ ܚܘܝ ܪܦܐ ܘܒܘܪܓܘ ܕܒܒܠܝܘ، ܐܬܘܪܐ ܓܦܘܢܝܘ، ܐܢܐ ܬܪܕ ܢܦܝܩܝ ܬܚܬ ܕܘ ܡܣܓܕܘ ܕܢܒܝ ܝܘܢܣ ܕܒܛܠܗ ܠܘ داعش ܘܚܠܘܠܐ ܬܘܢܠܐ ܕܚܦܪܘܐ ܠܗ ܬܡܘ، ܟܝܬ ܟܬܒܝܬܐ ܕܢܦܝܩܝ ܕܟܡܚܘܢ ܕܣܪܚܕܘܢ ܘܡܠܟܘ ܐܬܘܪܘܝܐ ܕܣܪܚܕܘܢ ܗܘܐ. ܗܢܝ ܟܠܗ ܟܘܡܪ ܡܝܩ ܡܕ ܢܦܠܝ ܐܬܘܢܠܐ ܢܟ ܓܕ ܗܝܕܝ ܣܝܡܢܗ ܣܟܢ ܡܨܘܪܢܗ، ܘܗܢܝ، ܝܥܢܝ، ܐܝ ܕܪܒܘ ܐܢܘܫܐ ܟܬܢܘܫܐ ܛܢܘܢܐ ܥܝܪܩܘܝܐ ܘغير ܕܟܘ ܡܐ ܗܡܐ ܐܬܝ ܝܘܪܬܘܬܐ ܟܘܡܪ ܝܘܪܬܘܬܘ ܕܒܪܝܬܘ ܟܘܠܝܘ، ܠܐ ܬܝ ܒܣ ܝܘܪܬܘܬܘ ܕܬܢܘ ܬܢܘ. ܟܝܬܘ ܣܬܐ ܐܘ ܡܣܓܕܘ ܕܢܘܪܝ ܘܪܒܘ ܒܡܘܨܠ، ܫܡܥܘܢ ܢܦܩ ܡܕܘܢܐ ܐܬܪܐ ܬܚܬ ܡܢܗ ܝܥܢܝ. ܒܠܐ، ܡܣܓܕܘ ܕܢܘܪܝ، جامع النوري، ܝܕܝܥܘ ܝܘ، ܐܘ ܗܘܝ ܡܫܡܗܘ ܙܬܪܡܐ ܕܟܬܘܗ ܗܘ ܝܕܝܥܘ ܝܘ ܗܘ ܡܣܓܕܘ ܪܒܘ ܝܘ ܒܡܘܨܠ، ܘܗܢܐ ܟܡܝ ܡܣܓܕܘ ܥܬܝܩܘ ܝܘ، ܓܕܘܥܪ ܠܙܒܢܘ ܕܐܬܒܝܟܐ ܕܟܡܢܗ، حتى ܟܡܝ ܠܗ ܢܘܪܝ، ܡܨܪܗ ܒنور الدين الزنكي، ܕܐܬܒܝܟܐ ܘܕܡܡܠܝܟ ܕܟܬܘܢ ܡܫܟܝܚܐ ܒܙܒܢܢܟ، ܗܢܢ ܡܫܠܛܐ ܥܠ ܫܘܠܛܢܘܬܘ ܥܪܒܝܬܘ ܘܕܗܘܝ ܒܚܪܝܬܝܕܐ ܝܥܢܝ. ܘܟܡܝ ܣܬܢܐ إنه ܗܢܘ آخر ܢܩܐ ܡܚܬܬ ܘܠܢ ܒܐܪܒܥܝܬ ܒܕܘܪܘ ܕܦܐܬ، ܝܥܢܝ ܒ1940، 42، 43. ܒܙܒܢܢܟ ܡܚܬܬ ܘܠܢ ܘܗܘܝ ܥܠ ܚܙܘܝܕܐ ܐܚܪܘܝܘ، ܕܡܛܝ ܠܕܪܓܘ ܕܒܬܪ 2014، ܗܢ البغدادي، عبد القادر البغدادي، ܗܘܝ أبو بكر. أبو بكر البغدادي ܫܦܩܘܢܘ. ܕܡܘܕܥ ܠܗ ܪܘܚܗ، ܣܒ ܠܗ ܪܫܡ ܠܗ ܪܘܚܗ ܘܡܘܕܥ ܠܗ ܠܒܪܝܬܘ إنه ܗܘ ܝܘ خليفة ܘإنه ܗܘ ܝܘ خلافة ܕداعش قايم ܘܥܒܕܘ ܠܚܘܠܘ. طبعا ܒܡܚܝܘ ܕܗܘܝ ܢܩܕ ܩܕܝܪܝ ܥܠ داعش ܐܗ ܚܝܠܘ̈ܬܐ ܬܒܝܠܘܝܐ، ܥܡ ܐܗ ܚܝܠܘ̈ܬܐ ܬܪܡܝܢܐ ܥܝܪܩܘܝܐ، ܘحشد شعبي ܘܗܢܝ ܡܚܝܠܢ ܒܝܬ ܩܘܗܠܬܢܘ ܐܘ جامعܢܘ ܘܚܪܒܘ. ܒܬܪ ܡܐ ܚܠܝܨܘ داعش ܘܟܠ ܡܕܐ طبعا، ܝܕܝܥܘ إنه جامعܢܘ ܡܚܝܬܘ ܗܘܐ ܥܠ يونسكو، ܒܕܐܦܐ ܕيونسكو إنه ܗܢܘ ܡܝܪܬܘܬܘ ܬܒܝܠܝܬܘ ܝܘ ܓܠܘܙܡ ܡܢ ܛܘܪܘ. ܠܓܢ ܕܐܘܟܐ يونسكو ܦܐܫ ܓܪܘܢܐ ܐܝ ܕܪܒܘ ܡܕܥܪ ܛܡܘ، ܘdirect، ܐܗ إمارات ܗܘܠܗ ܙܘܙ̈ܐ ܓܠܒܐ ܠܓܢ ܡܝ ܚܬܬ ܘܡܝ ܬܥܡܪ ܢܩ ܐܚܪܝܬܘ، ܒܡܠܝܘܢ̈ܐ ܝܥܢܝ، ܗܘܠܗ ܠܓܢ ܡܝ ܬܥܡܪ ܢܩ ܐܚܪܝܬܘ. ܐܢܩܐ ܠܓܢ ܡܝ ܬܥܡܪ ܣܬܢܐ ܘܗܘ ܥܠ ܕܟܬܝܘ ܚܪܝܒܘ ܟܕܥܝ إنه ܟܝܬܘ ܠܐ ܬܚܡܢܐ ܥܬܩܘܬܐ، ܦܓܠܒܐ ܡܐ ܟܡܢܐ ܡܐ ܡܫܕܪܐ ܡܒܥܬܬ ܕܐ ܥܬܩܘܬܘ ناحيتي ܕܐ ܐܪܟܠܝܘ، ناحيتي ܘܦܐܫ ܟܪܟܝ ܛܡܘ. ܒܟܪܘܟܢܘ ܕܟܪܝܟܝ ܐܝܒܗ، ܚܙܐ ܠܢ ܥܬܩܘܬܐ ܡܛܢ ܠܝܪܥܘ ܬܚܬܝܬܘ ܕܬܪܡܝܢܐ ܕܓܡܥܢܘ ܥܬܩܬܘ، ܟܡܝ ܗܬܐ ܟܕܥܪܘ ܠܙܒܢܐ ܥܬܝܩܐ ܓܠܒܐ، حتى ܡܪܐ ܟܕܥܪܘ ܠܕܘܪܘ ܕ10 ܘܕ11، ܥܬܩܘܬܢܝ ܟܕܥܪܝ ܠܛܡܘ، ܘܗܢܐ ܒܙܒܢܘ ܕܐܢܝ ܕܐܬܒܟܝܘ ܕܟܬܘܢ ܗܢܐ ܐܡ ܢܘܪ ܐܠܕܝܢ ܐܠܙܢܟܝ، ܘܗܢܝ ܕܟܬܘܢ ܐܝܒܝܐ، ܝܥܢܝ ܟܡܝ ܕܥܝܪܝ ܠܙܒܢܘ ܘܚܙܐ ܠܢ ܝܪܥܟܐ. ܗܢܘ ܐܡܝܕܐ ܕܦܪܣܐ ܐܡ ܡܒܥܐ ܕܟܬܢܐ ܕܥܪܒ. ܒܣ ܒܥܝܢ ܙܒܢܘ، ܐܕܟܘܬܐ ܕܟܬܢܐ ܡܨܝܪܐ ܒܥܬܩܘܬܐ، ܡܘܕܥܐ إنه ܠܘ ܡܛܢ ܠܛܡܘ ܠܫܬܣܬܘ ܕܟܬܝܘ، ܟܝܬ ܐܝܒܐ ܣܬܘܢܐ عواميد، ܕܟܬܢܐ ܕܥܝܬܘ ܥܬܩܬܘ ܕܟܬܘܐ ܠܠܬܚ، حتى ܐܕܝܥܝ ܡܢܝܘ ܐܫܡܘ ܕܥܝܬܘ، ܡܪܐ ܥܝܬܘ ܕܐܪܒܥܝ ܣܘܗܕܐ ܝܘ ܐܫܡܐ، ܘܗܢܝ ܐܣܬܘܢܐ ܥܬܝܩܐ ܕܝܕܢܐ، ܡܛܢ ܗܘܠ ܛܡܘ ܘܚܙܐ ܠܢ ܐܝܒܐ ܐܪܒܥܘ ܩܝܠܝܘܬܐ ܥܠ ܓܒܐ، حتى ܐܕܟܬܘ ܕܨܠܘܬܘ ܕܝܕܐ، ܝܥܢܝ، ܗܝ ܕܟܬܘ ܛܡܘ ܟܡܝ ܠܗ ܗܢܐ محراب ܐܛܝܐ، ܟܡܝ ܟܬܘܐ ܪܒܘ ܙܬܪ. ܒܣ ܗܝ ܪܒܘ ܙܬܪ لأنه ܟܬܘܐ ܗܝܟܠܘ ܕܥܝܬܘ ܗܘܐ، ܛܡܘ ܟܣܝܡܝ ܗܘܘ ܐܩܝܪܘ ܐܝܒܗ ܝܥܢܝ، ܦܟܬܘܐ ܪܒܘ ܙܬܪ. ܦܡܪܐ إنه ܡܛܢ ܛܡܘ ܐܪܒܥܘ ܩܝܠܝܘܬܐ ܡܨܝܪܐ ܥܡ ܚܕܘܕܐ ܣܬܢܐ ܒܛܪܥܐ، ܐܢ ܐܪܒܥܘ ܩܝܠܝܘܬܢܝ، ܘܢܩ ܐܚܪܝܬܘ ܟܝ ܒܝܢ ܕܡܝܢܐ إنه ܥܡ إنه ܟܠܢ ܟܪܟܝ ܥܠ إنه ܕܡܕܥܪܝ ܟܠ ܡܕܐ ܛܝܘ ܘܟܡܫܓܘܠܝ ܒܡܕܐ ܛܝܘ، ܒܣ ܟܕܥܪܝ ܠܝܒܢ ܚܘܙܢ ܘܕܝܠܢܘܐܝܬ ܒܘܬܪܘ ܕܥܝܪܩ ܘܒܘܬܪܘ ܕܣܘܪܝܐ، ܘܒܠܟܐ ܒܡܕܢܚܐ ܡܨܥܘܝܘ ܟܘܠܗ ܟܠ ܡܕܐ ܥܬܝܩܘ ܟܚܦܪܝ ܠܠܬܚܡܢܐ، ܟܚܘܙܢ ܝܐ ܡܕܐ ܡܨܝܪܘ ܝܘ ܒܙܒܢܐ ܚܕܬܐ ܗܢܐ ܕܡܫܝܚܘܝܘܬܘ، ܝܐ ܐܡܐ ܟܕܥܪܬ ܙܬܪ، ܟܕܥܪܬ ܠܙܒܢܘ ܐܬܘܪܘܝܘ، ܘܠܐ ܠܡܕܝܢܘܝܘܬܘ ܕܥܡܝܕܢ، ܕܢܒܗܘܬܝܕܢ، ܕܟܬܘܐ ܒܝܪܥܝܟܐ، ܘܕܗܝ ܕܗܘܠܗ ܡܕܝܢܘܝܘܬܘ، ܠܘ ܒܣ ܠܥܪܒ، ܠܒܪܝܬܘ ܟܘܠܗ. ܝܐ، ܫܘܘܠܘ ܕܟܘ ܡܕܪܫ ܘܕܕܪܝܫ ܒܘ ܕܘܪܘ ܚܪܘܝܢܘ ܓܠܒܐ، ܐܘܫܡܘ ܣܘܪܝܘܝܐ ܘܣܘܪܘܝܐ ܘܣܘܪܝܐ ܘܣܘܪܝܐ ܗܠ ܡܐ ܐܫܘܪܝܐ ܘܡܐ ܐܫܘܪ ܐܬܝ ܐܘ ܠܘ. ܒܬܪ ܡܕ ܡܩܡ ܥܕܘ ܒ25، 20 ܫܢ̈ܐ ܚܙܐ ܟܝܦܘ ܕܘܟܬܘ ܒܟܝܢܟܘܝ، ܠܠܬܚܡܝܕܢܐ ܟܝ ܒܘܩ ܕܟܪܢ ܡܚܘܬܢ ܝܣܪ ܛܝܕܐ، ܚܕ ܕܘܪܘ ܕܘܪܘܐ ܐܬܝ ܡܕܐ ܚܘܩܠ ܛܥܝܢܘ ܩܘܡܐ، ܒܬܪ ܡܕܐ ܘܚܕ ܬܘܪܟ ܘܚܕ ܦܪܢܣܝ ܡܬܪܓܡܐ، ܒܬܪܝ ܠܫܢ̈ܐ ܝܘ ܟܬܒܬܘ. ܩܘܕܪܬ ܡܚܘܬ ܠܢ ܗܢܘ ܥܓܠܬܘ، ܝܥܢܝ عجلة، ܡܪܟܒܬܘ، ܕܟܝܬ ܐܠܘܗܘ ܕܒܪܩܐ ܘܕܝ ܦܪܛܢܐ ܐܥܠܐ، ܗܪܟܐ ܣܪܓܠܘܬܐ ܕܘ ܬܘܪܘ، ܟܝܬܘ ܟܬܒܬܘ ܒܗܝܪܘܓܠܝܦ ܬܪܝ ܠܫܢ̈ܐ، ܠܫܢܘ ܠܘܒܘܝܘ ܘܠܫܢܘ ܦܘܢܝܩܘܝܘ، ܕܦܝܢܝܩܘ، ܝܥܢܝ ܟܬܒܢܐ ܒܣܦܘܪܐ ܕܘ ܝܡܐ ܕܠܒܢܢ، ܝܥܢܝ. ܒܘ ܦܘܢܝܩܘܝܘ، ܟܘ ܡܫܓܠ ܬܡܘ، ܚܕ ܡܠܟܘ ܕܘܟܬܘܢܘܝܘ، ܟܘ ܐܡܪ، ܟܠ ܒܝܬܘ ܕܐܫܘܪ، ܚܕܘ ܒܝܬܝܕܝ ܗܘܐ، ܘܝܥܢܝ ܟܘ ܣܘܝܡ ܪܘܚܗ ܕܩܪܝ ܗܘܘ ܠܡܡܠܟܬܘ ܠܡܠܟܘ ܕܐܫܘܪ، ܐܫܘܪܝ ܟܘ ܐܡܪ. ܒܣ ܥܝܢܝ text ܟܬܘܒܐ ܒܬܪܝ ܠܫܢ̈ܐ، ܐܘ ܠܫܢܘ ܐܚܪܢܐ ܠܘܒܘܝܘ، ܘܐܫܘܪܝ ܟܘ ܐܡܪ ܣܘܪܝ. ܝܥܢܝ ܐܫܘܪܝܬ ܟܘ ܗܘܐ ܣܘܪܝܬ ܒܘ ܐܚܪܢܘ، ܒܘ ܠܘܒܘܝܘ. ܘܗܬܐ ܒܬܪ ܡܕ ܢܦܝܩܘ، ܐܝܐ ܕܘܥܐ ܕܒܪܝܬܘ ܟܠܗ ܕܟܘ ܡܝܩܪܝ ܪܘܚܝܗ ܡܪܗ ܐܘ ܣܘܕܢܘ، ܐܘ ܕܪܘܫܢܘ، ܐܘ ܕܝܣܟܘܣܝܘܢܢܘ ܬܐܡ ܝܥܢܝ. ܐܘ ܚܒܪܘ ܕܣܘܪܝܐ، ܟܘ ܬܡܐ ܐܣܘܪܝܐ، ܘܣܘܪܘܝܘ، ܘܐܣܘܪܘܝܘ ܡܐ ܚܢܐ ܣܘܪܝܘܝܐ ܚܕ ܚܒܪܘ ܝܘ. ܐܘܥܕܘ، ܐܢܐ ܩܐ ܟܚܘܙܝܢܐ ܒܝܘܡ ܐܢܝ ܢܦܩ ܐܫܛܘܪ̈ܐ، document ܐܚܪ̈ܢܐ، ܟܝܒܘܟ ܡܚܘܬ ܠܢ ܗܢܝ ܕܐܟܣܝܐ ܕܡܚܘܠܐ، ܗܬܐ. ܐܢ ܐܫܛܘܪ̈ܐ ܐܢܝ، ܟܬܒܬܐ ܕܥܕܘ ܕܟܚܘܙܝܬܘ، ܟܬܒܬܐ ܣܘܪܝܘܝܐ ܥܬܝܩܐ ܕܟܡܝܠܗ ܐܘ ܣܘܪܝܘܝܐ ܕفلسطين. ܗܢܘ ܟܘ ܠܙܩܝ ܝܘܐ ܘܐܢܘ ܐܬܘܬܐ ܟܘ ܠܙܩܢܗ ܒܚܕܘܕܐ. ܡܝܕܢܐ ܐܬܪܐ ܦܠܩܢܝ ܚܡܢܗ ܡܢ ܒܝܗ ܡܝܟܐ ܘܚܡܐ ܐܫܥܝܘ ܒܝܘ. ܗܪ ܟܐܢܐ ܩܕ ܗܢܝ ܡܦܩܝ ܚܙܢ 1895 ܡܬܪܬܝ ܢܝܫ̈ܐ ܒܪܝܛܢܘܝܐ ܐܢܓܠܝܙܝܐ ܕܟܘܪܟܝ ܗܘܐ ܬܡܐ ܘܐܙܘܠܐ ܠܩܝܪܘ ܐܝܢܐ ܥܠ ܕܪܒܝ ܚܙܢܗ، ܘܒܬܪ ܡܬܪܓܡܝ ܡܢܘܫܐ ܘܡܚܬܝ ܒܚܪܝܬܘ ܗܝܘܢܗ ܕܫܢܘ ܠكامبريدج ܠܘ ܒܝܬ ܨܘܒܐ. ܐܝ ܟܬܒܬܬܐ ܡܢ ܟܡܐ، ܡܝܟܐ ܟܘ ܟܘܬܒ ܟܘܡܪ، ܘܓܕܘܬܐ ܘܐܠܗܐ ܗܝܕܢ ܟܡܥܘܠ ܠܢ ܐܝܢܐ ܩܕ ܐܢ ܐܣܘܪ̈ܝܐ ܕܘܬܢ ܕܗܓܡܝ ܥܠܝܢܐ ܕܡܕܝܘ ܥܦܪܝܕܢ. ܝܥܢܝ ܚܒܪܐ ܕܐܣܘܪ̈ܝܐ ܟܡܣܬܥܡܠ ܠܘ ܒܫܝܢ ܒܣܡܟܬ. ܐܠܐ ܐܫܥܝܘ ܒܨܚܘܚܐ ܕܐܢ 24، ܟܘܡܪ ܠܙܝܥܬ ܘܐܠܗܐ ܠܟܡܩܒܠ ܕܘ ܐܝܢܐ ܩܕ ܕܘܬܢ ܐܣܘܪ̈ܝܐ ܘܐܠܗܐ ܗܝܕܘܟ ܓܕ ܡܥܘܠ ܠܘܟ ܠܙܝܥܬ. ܚܡܢܗ ܟܡܣܬܥܡܠ ܐܣܘܪ̈ܝܐ، ܚܡܢܗ ܣܘܪ̈ܝܐ. ܘܠܥܝܢܝ text ܟܝܒܢ ܢܝܙܒܢܘ ܟܝܒܢ ܚܫܒܝܢܐ، ܟܘܡܚܫܘ ܗܬܣܐ ܚܕ تحويث ܘܚܕ إثبات ܡܘ ܕܡܝܘ ܕܟܝܢܟܘܝ، ܕܝ ܟܬܒܬܐ ܕܟܝܢܟܘܝ، ܝܥܢܝ ܘܚܒܪܐ ܣܘܪܘܝܐ ܘܣܘܪܝܐ ܘܐܣܘܪܝܐ ܘܐܫܘܪܝܐ، ܚܐ ܫܪܫܘܝܐ ܘܣܘܪܝܝܐ طبعا ܐܝܢܝ ܡܕܝ. ܗܢܘ ܕܐ ܥܬܩܘܬܐ، ܕܘܬܝܢܐ ܒܩܦܝܣܘܬܐ ܠܟܘܪܘܢܐ، ܟܚܘܙܝܢܐ ܫܘܬܐܣܐ ܬܒܝܠܝܐ ܕܘ ܚܠܡܢܐ، ܒܘ ܣܘܝܕܝ ܟܡܠܗ WHO، World Health Organization، ܡܘܕܥ ܠܗ ܕܡܠܗ ܐܘܥܕܘ ܬܝܡܐ ܐܝ ܫܠܩܬܐ، ܐܝ ܐܘ ܓܠܢܐ ܕܘ ܐܘܡܝܟܪܘܢ، ܒܐܘܪܘܦܐ ܟܡܬܝܩܢܝܢܐ ܐܘ pandemic ܕܩܘܝܡ، ܝܥܢܝ ܠܘ ܟܡܚܫܘܚ pandemic، ܒܬܪ ܡܕܘܡ ܐܘ ܐܘܡܝܟܪܘܢ، ܝܥܢܝ ܟܘܬܐ ܚܝܦܐ ܓܠܒܐ، ܒܣ ܠܟܡܐ ܟܘܢ ܢܘܫܐ ܒܘ ܙܘܝܕܘ ܚܕ ܡܩܡ. ܘܟܚܘܙܝܢܐ ܐܬܪ̈ܘܬܐ ܣܬܐ ܚܕ ܕܟܪܘܐ ܒܝ ܬܚܪܙܬܐ ܕܥܡ ܐܘܣܝܘ ܓܒܪܝܠܘܣܝ ܡܩܡ ܟܡܐ ܝܘܡܐ، ܐܬܪ̈ܘܬܐ ܡܫܪ ܠܗ ܕܟܡܝ ܐܘܥܕܐ ܐܚܢܐ ܟܡܚܬܝܢܐ ܠܗ ܒܘ ܕܪܓܐ ܘܠܘ ܕpandemic، ܕܪܓܐ ܕإنفلونزا، ܝܥܢܝ ܕgrippe، ܩܕ ܚܫܝ ܦܐܫ ܐܘ كوفيد 19. ܚܡܝܢܐ ܪܡܚܠ ܟܡܢܛܪ ܕܢܡܪܟ ܕܡܩܝܡܐ ܐ restriction، ܐܡ ܡܝܕܘܢܐ ܕܡܚܬܐ ܥܠ ܥܡܐ ܟܠܗ ܒܚܕܘܢܐ ܩܐ ܟܡܝ ܐܚܢܐ ܠܘ ܟܚܘܙܝܢܐ ܐܘ كوفيد ܚܕ ܩܢܛܐ ܠܘ ܟܢܫܐ، ܝܥܢܝ danger to the society ܚܕ ܟܘܡܪ ܒܘ ܠܫܢܐ ܐܢܓܠܝܫܘܝܐ. ܡܩܡ ܐܘ ܕܢܡܪܟ ܡܪܘܐ ܠܗ، فرنسا ܡܠܐ، غير ܐܬܪ̈ܘܬܐ ܡܪܗ، ܠܘ فرنسا، إسبانيا، ܟܒܥܝ ܕܡܚܬܝ ܠܗ ܒܘ ܣܕܪܢܐ، ܒܘ class، إنه ܗܢܘ إنفلونزا ܠܘ ܦܐܫ ܚܕ pandemic، ܗܢܘ ܣܬܐ ܥܠ ܫܘܠܐ ܕܟܘܪܘܢܐ، ܓܠܒܐ ܐܬܪ̈ܘܬܐ ܒܘ ܪܝܦܝ ܡܨܥܝܬܐ، ܣܟܝܪܐ ܝܢܐ ܥܕܘ ܗܢ ܡܝܢܝܐ ܕܟܘܬܐ. ܕܘܬܝܢܐ ܫܡܥܘܢ ܠܒܢܢ، ܡܫܓܝܘܐ ܠܢ ܥܠܘ داعش، ܢܦܩ ܠܢ ܓܠܝܘܢܘܪܐ ܦܘܠܝܛܝܩܘܪܐ ܒܠܒܢܢ، ܫܒܗ ܠܗ ܥܡܝܕܢ ܒܘ داعش، ܡܢ ܝܘ ܐܝܣܒܘܬܬܐ، ܡܢ ܗܘܐ، ܡܢ ܩܒܠܘܢܘܬܐ ܗܘܐ، ܡܢ ܝܘ ܗܢܘ؟ ܗܢܘ ܓܠܝܘܢܘܪܐ ܦܘܠܝܛܝܩܘܝܐ ܝܘ، ܠܒܢܢܘܝܐ ܝܘ، ܫܪܝܐ ܝܘ ܐܘܥܕܘ، ܗܘ ܚܫܝܒܐ ܝܘ ܥܠ group ܕ14 ܐܕܪ، ܟܡܝܠܗ، ܝܥܢܝ، ܐ group ܕܟܬܢܐ ܥܡ ܡܫܝܚܘܝܐ ܘܥܡ ܚܪܝܪܝ ܘܥܡ ܓܥܓܥ ܘܥܡ ܡܢܝ ܘܝܐ، ܝܥܢܝ، ܒܙܒܢܐ ܕܢܩܕ ܡܬܘܦܩܘ ܣܘܪܝܐ، ܝܥܢܝ، ܒܗܐ ܒܬܪ 2005. ܢܩܝܘ ܟܚܙܝܢܐ ܟܠܝܬܬܐ ܗܢܘ ܢܘܦܠ ޟܘ، ܝܥܢܝ ܗܘ ܚܕ ܡܫܝܚܘܝܐ ܝܘ، ܘܗܘ ܝܘ ܟܡܝܠܗ ܐܘܥܕܘ ܡܣܕܪܘܢܐ التجمع من أجل السيادة، ܐܘ ܚܕ group ܝܘ كمان ܡܨܝܪܐ ܝܢܐ ܬܡܐ، ܘܟܚܙܝܢܐ ܕܥܒܪܝܢܐ ܥܠ تويتر ܕܝܕܗ، ܟܚܙܝܢܐ ܐܣܪܛܝܕܐ ܗܘ ܘܦܛܪܝܪܟܐ ܡܢܘܚܐ ܕܡܘܪܘܢܘܝܐ ܡܪܝ ܢܨܪ الله ܒܛܪܘܣ ܨܦܝܪ، ܝܥܢܝ ܬܡܐ ܝܘ ܐܣܪܛܝܕܐ ܗܘ ܡܫܝܚܘܝܐ ܝܘ. ܐܡܝܕܐ ܕܗܘܝ إنه ܝܘܡܐ ܕ18 ܒܝܪܚܐ، ܟܝܬܘ program ܐܫܡܗ مانشيت المساء، ܥܠ ܦܪܣ ܩܘܠܐ ܕܒܝܪܘܬ. ܬܡܐ ܒܡܡܠܝܕܗ، ܡܫܓܠ ܗܘܐ ܥܠ ܫܘܠܐ، ܝܥܢܝ، ܟܘܡܪ ܓܠܘܙܡ ܟܠܝܢܐ ܒܦܘܬܐ ܕܕܡܫ ܠܡܘܢܐ، ܟܡܪܢܘ ܕܝܟܪܢ، إذا ܩܕܪܬ ܡܚܬܬ ܠܢ ܫܓܠܝܕܗ، ܒܬܪ ܡܬܪܓܡܢܘ ܠܘܟ. نحن بدنا نوقف بوجه الإسلام المتطرف بشقيه السني والشيعي، بدنا نوقف بوجه المسيحيين المتطرفين يلي هلأ بخبرك إنه أنا ما بعرف شو، وعرقي أشوري وعرقي كلداني وعرقي كذا، وكل واحد منهم بده يعمل دولة، وأنا ماروني كنت أحكي سرياني وأنا ما بعرف شو بعمل وأنا خبريات، ونحن ما خصنا بالعرب ونحن ما خصنا بمحيطنا. في هاي النظرية، هو كلهم سوا، هودي مثلهم مثل داعش، مثل حزب الله، هودي كلهم سوا بينحطوا بذات، نحن بدنا نوقف. ܗܪܟܐ ܓܚܙܝܢܐ ܒܡܩܒܠܢܘܬܬܐ ܟܠܗ ܟܐܡܪ إنه ܐܚܢܐ ܓܕ ܟܠܝܢܐ، ܓܠܘܙܡ ܟܠܝܢܐ ܒܦܘܬܐ ܕܕܡܐ ܫܠܡܘܢܐ ܚܢܦܐ ܥܠ ܡܢ متطرفين، ܕܟܬܘܢ شيعة ܘܠܐ سنة. ܘܒܥܝܕܐ ܙܒܢܘܣܬܢܐ ܓܠܘܙܡ ܟܠܝܢܐ ܒܦܘܬܐ ܕܡܫܝܚܘܝܐ ܕܟܬܢܐ كمان ܚܢܦܐ ܘمتطرفين. ܣܘܦܘܢܘܝܐ، extremiste ܝܥܢܝ. ܝܐ، ܕܟܡܝ، ܐܢܐ ܩܐ ܡܢܝ ܐܡܫܝܚܘܝܐ ܗܢܝ ܐܣܘܦܘܢܘܝܐ، ܟܐܡܪ ܗܢܝ ܕܟܡܝ ܠܟܕܥܢܘ ܡܢ ܘܡܢܝܘ، ܕܟܐܡܪ ܗܢܘ، ܗܘܟܐ ܟܠܝ ܟܡܢܘ ܐܝܬܘܬܘܢܘܝܣܡ ܟܠܝ ܟܐܡܪ ܝܥܢܝ. ܟܐܡܪ ܗܢܘ ܕܟܐܡܪ إنه ܐܘܪ̈ܝ ܕܝܕܝ ܐܘܬܘܪ̈ܘܝܐ ܝܢܐ ܘܟܠܕܘܝܐ، ܟܠ ܚܕ ܡܢܝܗܝ ܟܘܒܥ ܕܣܘܝܡ ܐܬܪܘ، ܘܗܢܘ ܕܟܐܡܪ إنه ܡܪܘܢܘܝܘ ܓܡܫܓܠܢܘ ܣܘܪܝܘܝܘ، ܘܢܚܢܐ ܠܝܬܠܢ ܐܣܘܪܐ ܥܡ عرب، ܘܠܐ ܚܪܘܠܢ ܒعرب ܘܒܥܪܘܒܐ، ܘحتى ܒܚܬܡܝܢܐ ܒܚܕܘܪ ܕܝܕܝܢܐ ܡܢܟܝܬܘܣܬܐ ܠܐ ܚܪܘܠܢ ܐܒܝܗ، ܘܗܢܝ ܟܠܗ ܓܒܝ، ܐܘ ܗܢܝ ܟܠܗ ܚܕ داعش ܢܐ ܘܚܕ حزب الله ܢܐ، ܡܝܬܚܬܝ ܒܣܦܘܩܘ ܚܕ ܐܘ ܒܣܠܘܚܕܘ. ܗܢܘ ܐܡܡ ܠܝܕܝܘ، طبعا ܢܩܕ ܢܦ ܩܘܟܐ ܫܓܠܝܐ ܡܚܐ ܟܡܪܢܘ ܡܪܘܢܘܝܘ ܗܘ ܣܬܢܐ. ܘܝܕܝܥܘܝܘ إنه ܥܪܒܘܝܘܬܘ ܘܐܘܡܬܘ ܥܪܒܝܬܘ ܘܪܢܝܐ ܕܥܪܒ ܕܥܪܘܒܐ، ܐܝܐ ܕܘܥܐ ܠܒܢܘܢܘܝܐ ܘܕܝܠܘܢܘܐܝܬ ܐܡܫܝܚܘܝܐ، ܐܡܪܘܢܘܝܐ، ܚܕ ܒܛܪܘܣ ܐܠܒܘܣܬܢܝ ܘܣܛܪ، ܗܢܐ ܕܡܘܦܩܐ ܐܪܢܝܢܝ ܠܒܝܢ ܕܥܪܒ ܙܬܪ، ܡܩܡ ܥܪܒ ܛܝܐ ܟܠܗ ܝܥܢܝ، ܗܢܐ ܕܢܦܝܩܝ ܒܪܢܝܘ ܕܥܪܘܒܐ ܘالأمة العربية ܘܫܘܠܢܝ ܕܡܫܓܘܠܝ ܥܠܝܗ. ܦܗܢܘ ܓܡܚܘܐ ܚܕ ܡܝܪܝܬܐ ܝܠܝ ܝܪܬ ܠܗ ܐܝܕܥܬܬܐ ܘܛܥܝ ܟܠ ܡܕܝ ܐܚܪܢܐ، ܚܫܘܠ ܟܚܘܫܘ ܪܘܚܗ ܚܕ عربي، ܟܚܘܫܘ ܪܘܚܗ ܟܠ ܚܕ ܕܓܡܫܓܠ، ܟܬܠܗ ܗܝܘܬܘ، ܟܬܠܗ ܠܫܢܘ، ܟܬܠܗ ܐܘܡܬܘ، ܟܬܠܗ ܙܕܩܐ ܓܠܘܙܡ ܡܕܐ، ܗܢܘ مقابل ܕܥܪܒܝܘ، ܩܝܘ لأنه ܓܡܫܓܠ ܒܝܢ ܕܥܪܒ، ܒܢ ܐܬܪ̈ܘܬܐ ܕܟܬܢܐ ܐܥܕܘ ܟܡܢܗ الوطن العربي. ܒܣ ܗܘ ܠܐ ܟܘܕܥ إنه، ܝܥܢܝ، ܢܦܩ مقابل ܕܝܕܗ غلبة ܩܘܠܗ، ܓܡܫܓܠܢܘ ܐܘܠ ܩܐ ܐܡܬ ܦܥܠܘܢܘܬܘ. طبعا، ܡܪܘܢܘܝܐ ܢܦܩ مقابل ܕܝܕܗ، ܩܫܐ ܡܪܘܢܘܝܐ ܚܕ ܓܚܙܝܬܘ ܒܨܪܬܘ ܐܥܕܘ، ܩܫܐ ܡܪܘܢܘܝܘ ܣܡ ܠܗ يوتيوب ܘܡܕܥܪ ܠܗ ܐܥܠܗ ܩܫܝܘ. ܟܐܡܪ ܠܐ ܟܦܘܗܡ ܘܠܐ ܟܘܕܥ ܘܟܘܒܥ ܕܡܫܚܠܦ، ܟܘܒܥ ܕܣܘܝܡ، ܗܢܘ ܓܫܝܡܘܝܘ، ܗܢܘ، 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 ܓܠܘܙܡ ܛܘܠܒ ܫܒܩܘܢܘ، ܡܫܓܠܝܬܢܝ. غلبة ܢܦܩ مقابل ܕܝܕܗ. طبعا ܢܦܩ ܒܘܝܘܢܣܬܢܐ، ܡܬܠܘܬܘ، ܡܪܥܝܘܬܘ، ܟܝܬܘ ܒܠܒܢܘܢ، ܟܝܬܘ ܐܣܪܬܘ ܕܣܪܝܘܝܐ ܟܬܘܠܝܟܘܝܐ ܒܠܒܢܘܢ، ܡܘܦܩ ܠܗ ܒܘܝܘܢܘ، ܡܪܥܝܬܘ ܕܥܝܬܘ ܕܡܕܢܚܘ، ܐܘܬܘܪܝܬܘ، ܚܣܝܘ ܡܪ ܡܝܠܝ ܙܝܥܐ، ܡܘܦܩ ܠܗ ܒܘܝܘܢܘ، ܡܪܥܝܬܘ ܣܪܝܝܬܘ ܒܒܝܪܘܬ، ܚܣܝܘ ܕܢܝܐܠ، ܡܘܦܩ ܠܗ كمان ܒܘܝܘܢܘ، ܒܫܡܘ ܕܥܝܬܘ ܟܠܗ، ܟܠܢ ܠܐ ܡܩܒܠܢ ܐܫܓܠܝܬ̈ܐ، ܘܟܡܝ ܗܢܘ ܡܡܠܘ ܓܡܝܚܫܘ ܐܥܠܗ، ܗܢܘ ܡܡܠܘ ܓܠܘܙܡ ܦܐܫ ܛܘܠܒ ܫܒܩܘܢܘ، ܘܠܘ ܒܣ ܗܘܟܐ ܣܬܢܐ، ܥܠ نفس قناة ܘنفس ܕܟܬܘ ܕܡܫܓܠܗ، ܓܠܘܙܡ ܢܘܦܩ ܛܡܘ ܣܬܢܐ ܛܘܠܒ ܫܒܩܘܢܘ، ܘܐܝܙܐ ܠܐ ܟܛܘܠܒ ܫܒܩܘܢܘ كذا، ܓܠܘܙܡ ܡܠܚܝܢܐ ܒܫܘܘܠܐ ܕܡܝܬܥܠܗ بيت ܕܝܢܘ مقابل ܕܝܕܗ، محكمة مقابل ܕܝܕܗ، ܠܓܢ ܕܘܐ ܗܪܓܘ ܠܐ ܚܪܢܐ ܣܬܢܐ ܝܠܝ ܟܝܬ ܕܗܘܢ ܛܡܘ. ܢܦܩ غلبة ܡܡܕܝܬ ܣܬܢܐ ܠܒܢܘܢܘܝܐ ܘܡܢܝ ܡܝ YouTuber ܕܓܢܦܩܝ ܘܕܓܡܫܓܘܠܝ، غلبة ܓܡܫܓܘܠܝ، ܟܝܬܘ ܚܕ ܒܝܢܘܬܝܗ ܐܡܛܐ ܠܗ ܠܒܘܠܕ، ܟܘܒܥ ܕܐܡܛܐ ܠܒܘܠܕ ܢܘܦܠ ܕܘ ܘܟܐܡܪ ܠܠܒܢܢܘܝܐ ܟܠܗ، ܟܐܡܪ ܟܬܘ group ܟܡܝ ܠܗ كتيبة التيوس. ܐܝܘܡܐ ܕܩܪܘܒܘ ܓܘܘܢ، ܕܩܪܘܒܘ ܢܘܫܘܢܘܝ ܐܘ ܐܗܠܝ ܕܟܡܝ ܠܗ ܕܗܘܝܘ ܒܠܒܢܘܢ ܒ75 ܘܡܕܘܡ ܠܗ ܗܘܠ 90. ܗܢܘ ܟܬܘ group ܒܐܝܘܡܐ ܕܟܬܘܢ ܐܡܐ غاوير ܕكتائب لبنانية، ܕܡܫܝܚܘܝܐ ܕܟܬܘܢ ܛܡܘ، ܟܬܘܐ group ܡܢܝܗ كتيبة كاملتو، ܐܣܓܝܘܬܝܕܐ، ܟܠܗ ܟܬܘܢ ܣܘܪܝܘܝܐ، ܡܥܪܒܘܝܐ ܘܡܕܢܚܘܝܐ ܘܟܠܕܘܝܐ ܟܬܘܢ ܐܝܒܐ، ܘܟܬܘܢ ܫܟܝܚܐ ܒܦܢܝܬܘ ܕܟܡܝܠܐ المتحف ܕܟܬܝܘ ܫܟܚܬܘ ܗܠ ܠܥܕܘ ܒܒܝܪܘܬ، ܟܐܡܪ ܗܢܝ ܝܕܝܥܐ ܗܘܝܐ ܠܓܢܛܪܝ ܛܡܘ، ܘܝܕܝܥܐ ܗܘܝܐ ܡܩܝܣ ܩܘܝܐ ܗܘܝܐ، عم إنه ܕܟܬܘܐ ܒܝܢܘܬܝܗ ܢܘܫܐ ܡܐ ܣܘܪܝܐ، ܐܢ ܢܘܫܢܝ، ܒܣ ܗܢܝ ܟܬܘܢ ܢܝܫܘ ܚܕ ܒܣ، ܢܛܪܝ ܘܬܪܘ ܕܠܒܢܘܢ، ܢܛܪܝ ܗܝܘܬܘ ܕܠܒܢܘܢ. ܗܢܘ ܗܘܐ ܢܝܫܬܐ ܕܐܬܐ. ܟܐܡܪ ܓܠܘܙܡ ܢܘܦܠ ضو ܘغير ܡܢܗ ܕܕܥܝ ܐܟܠܝܬܘ ܕܟܠܠܐ ܐܢ ܢܘܫܢܝ ܕܘܬܐ ܐܥܕܘ ܡܚܬܐ ܒܣܦܘܩܘ ܚܕ ܒܣܠܚ ܕܘ عم داعش، ܡܝܕܢܘ ܠܬܝܘ مقبول ܣܘܟܣܘܟܝܢ. ܘܟܡܪܢܘ ܐܡܐ ܦܥܠܘܢܘܬܬܐ ܚܙܝܘܠܢ غلبة على ܡܨܥܘܝܐ ܕܫ ܘܕܘܥܘ ܚܙܝܘܠܢ ܒsocial media ܘغلبة ܢܘܫܐ ܡܥܡܘ ܦܪ̈ܨܘܦܐ ܫܪܝܐ ܘܟܠ ܡܝܕܐ ܡܚܘܝܠܢ ܠܘܬ ܢܝܚܘܬܬܐ ܐܡ media ܕܠܒܢܢ ܟܠܗ ܡܫܓܠܢ ܐܝܒܐ ܟܝ ܒܝܕ ܡܪܢܘ. ܒܣ ܘܗܘ ܡܦܢܐ ܠܗ ܒܣ ܠܘ ܦܘܢܘܝܘ ܕܓܠܘܙܡ ܡܝܦܢܐ ܘܠܬܝܘ ܒܕܪܓܘ ܕܫܒܩܘܢܘ ܕܟܡܝܬܗܘܐ، ܝܥܢܝ ܡܚܘܝܠܗ إنه ܠܘ ܦܗܡܝܬܘ غلطܘ ܐܘ ܠܐ ܒܥܢܘ ܕܡܪܢܘ ܗܘܟܐ ܒܣ ܠܡܪ ܩܕܡ ܠܗ ܫܒܩܘܢܘ. ܝܥܢܝ ܟܡܪܢܘ ܓܠܘܙܡ ܦܐܫ ܡܚܬܝܢܐ ܒܘܠܘ ܠܡ ܕܘܢܢܝ ܕܟܠܢ ܟܘܝ. ܓܠܘܙܡ ܚܙܝܢܐ ܐܝ ܕܪܒܘ ܐܘܬܪܢܝ، ܐܢ ܐܬܪ̈ܘܬܢܝ ܕܟܚܝܝܢܐ ܐܝܒܝܗ، ܥܡܐ ܕܟܚܝܝܢܐ ܐܝܒܝܗ، ܝܠܝ ܡܩܕܡ ܠܢ ܟܠ ܡܝܕܐ ܟܬܝܘ ܛܝܡܘ ܘܪܟܝܣ ܟܝ ܕܓܒܝܢܐ، ܗܘܠܢ ܠܐܬܪ̈ܘܬܢܝ، ܠܐܢ ܢܘܫܢܝ ܕܚܕܘܕܝܢܐ ܕܟܚܘܝܢܐ ܥܡܝܢܐ، ܘܒܚܪܝܬܘ ܚܙܝܢܐ ܡܢ ܗܘ ܐܠܝܢܐ. ܡܓܒܘ ܡܫܝܚܘܝܘ، ܘܠܐ حتى ܡܓܒܘ ܐܡܬܘܢܘܝܘ ܘܐܬܪܘܢܘܝܘ ܣܬܢܐ، ܟܚܙܝܢܐ، ܘܠܓܡܛܝܢܘ ܠܒܘܠܘ ܣܬܢܐ، ܡܓܝ ܚܘܙܡ ܗܬܐ ܕܟܬܝܘ كمان على YouTube ܟܬܝܘ ܟܪܙܘ ܒܡܫܝܚܘܝܘܬܘ ܒܡܫܝܚܘ، ܗܝܘ ܣܬܢܐ ܟܬܘܠܐ ܬܚܪܙܬܘ مقابل ܕܐܥܐ ܡܝܕܢ، ܘغلبة نقاط، لأنه ܟܡܚܘܐ ܐܢ ܐܬܪ̈ܘܬܐ ܕܡܕܢܚܘ ܡܨܥܘܝܘ، ܐܡ ܡܫܝܚܘܝܐ ܕܟܝܬ ܐܝܒܐ، ܠܓܡܩܒܠܝ ܐܘ ܠܟܠܗ ܓܡܘܠܐ ܡܚܝܐ، إنه ܗܢܐ ܠܬܢܐ ܒܣ ܡܫܝܚܘܝܐ عرب، ܟܝܬܘ ܒܘܬܪܢܝ، ܟܝܬܘ ܥܡܘ ܫܪܫܘܝܘ، ܟܬܠܗ ܙܕܩܐ، ܟܬܠܗ ܥܡܘ ܟܛܘܠܘ ܒܙܕܩܢܘ، ܟܬܠܗ ܠܫܢܘ ܓܠܘܙܡ ܡܢܛܪ، ܘܥܝܬܘ ܡܘܪܘܢܝܬܘ غلبة ܓܡܚܬܘ ܒܘܠܘ ܠܠܫܢܘ ܣܘܪܝܘܝܘ، ܘܢܩܐ ܕܓܢܘܦܩ ܢܘܫܐ ܗܘܟܐ ܡܝܢܐ ܕܓܡܫܓܘܠܝ ܗܢܘ ܓܡܕܪ غلبة غلبة، ܗܘ ܟܚܘܙܐ إنه ܟܠܗ ܓܢܘܛܪ ܐܚܕܘܝܘܬܘ ܐܘ ܟܡܝܠܗ ܐܚܝܐ ܡܫܘܬܦܐ ܥܡ ܛܝܐ ܘܥܡ ܥܡܐ ܕܟܝܬܘ ܒܠܒܢܘܢ، ܟܚܘܙܐ ܟܠܗ ܓܢܛܪ ܠܗ ܗܘܟܐ، ܒܣ ܟܡܪܢܘ ܐܡܝܕܐ ܕܓܡܢܚܬ ܟܬܦܘ ܗܘ ܘܟܣܘܝܡ ܪܘܚܐ ܘܓܠܘܓܐ ܓܠܘܚܐ مكتب ܙܒܢܝܕܐ ܟܘܠܗ، ܐܚܪ̈ܢܐ ܠܟܣܝܡܝ ܠܗ مقابل ܕܝܕܗ، ܦܓܠܘܙܡ ܡܚܣ ܗܘ ܘغير ܡܢܗ، ܡܟܠܢ ܓܡܘܚܢ ܣܝܦܘ ܘܓܠܘܚܢ ܡܕܝܢܘܝܘܬܘ ܥܬܝܩܬܘ ܕܥܡܘ ܫܪܫܘܝܐ ܠܕܘܟܘܬܢܝ. ܐܝܘܐ، ܡܫܓܠܢ ܥܠ ܣܟܘ، ܡܠܘܓܠ ܓܡܘܚܐ ܘܢܪܓܘ. ܗܢܘ ܣܬܢܐ ܡܠܘܓܠ ܡܘܪܘܢܘܝܐ. ܗܢܘ ܣܬܢܐ ܡܘܪܘܢܘܝܐ ܡܠܘܓܠ ܡܥܐ ܡܝܕܢܝ. ܕܟܪܢ ܟܬܠܟ ܡܕܐ ܕܡܬܥܠܬܐ؟ ܝܐ ܠܒܢܢ ܬܡܐ ܕܗܘܢܘ ܠܟܘ ܕܥܢܘ ܐܝܒܐ ܚܕܝ ܥܕܐ، ܒܣ ܡܠܪ ܘܠܘ ܚܕ ܚܝܢܐ ܩܕ ܟܚܘܙܐ ܠܘ منطق ܬܢܘ ܕܟܢܘܦܩ ܟܡܫܓܠ، ܠܩܘܕܪ ܡܚܬܬ ܠܗ ܕܘܟܬܘ ܚܪܬܘ ܗܢܘ ܒrôle، ܒܗܝܘܬܘ ܕܓܪܥܘ ܟܡܫܓܠ. ܝܥܢܝ، ܠܟܘ ܒܥܕܘܡܪ ܐܘ حزب الله ܝܐ ܐܚܝܠܐ ܕܟܝܬܘ ܬܡܘ ܡܚܬ ܨܘܥܐ ܥܠܗ، ܓܡܚܬ ܒܡܙܒܚܐ، ܐܘܥܐ ܡܝܕܢ ܣܬܐ ܗܢܘ، ܗܢܘ، ܗܢܘ. ܒܬܪ ܠܒܢܢ ܥܕܘ ܟܡܩܒܠܘ ܪܘܚܐ جمهورية عربية ܫܡܥܢ. ܠܘ ܐܫܡܐ جمهورية لبنانية. جمهورية لبنانية. ܕܡܬܠܐ ܠܐ لبنانية، عربة ܗܬܘ ܣܬܐ، ܝܥܢܝ، دولة عربية ܝܘ ܠܓܡܩܒܠ ܝܘ ܡܕܐ ܕܟܘ ܕܥܢܘܢܘ. ܐܢܐ ܩܐ ܢܘܫܐ ܘܢܘܫܐ. ܒܣ ܝܥܢܝ، ܟܚܘܙܬ، مادام، ܝܥܢܝ، ܗܩ ܐܝܣ ܠܓܢܘܟ ܗܢܘܝܘ، ܗܢܘ ܟܘܬܘܐ، عربي ܟܘܬܘܐ، ܩܝܠ ܟܘܬܘܐ ܣܘܪܝܘܝܘ، ܝܐ ܐܬܘܪܘܝܘ، ܝܐ ܟܠܕܘܝܘ، ܝܥܢܝ، ܡܢ ܝܘ ܕܟܘܢܘ ܚܫܠܘ ܚܘܟܐ، ܝܥܢܝ، منطق ܕܓܪܥܝܘܬܘ ܝܘ ܕܟܡܫܓܠ ܐܪܟܐ ܠܘ ܡܕܐ ܚܪܢܘ. ܡܪܢܘ ܒܣ ܐܪܟܐ ܟܠܝܬܘ ܚܕܘ ܓܠܘܙܡ ܡܛܝܢܐ ܠܒܘܠܘ ܣܬܢܐ، إنه ܗܘ ܚܫܝܒܘ ܝܐ ܥܠ كتائب ܕܠܒܢܢ. ܒܣ ܢܦܩ ܪܫܘ ܕكتائب ܕܠܒܢܢ، سامي جميل، ܘܡܪܠܗ، ܘܒܪܘ ܕܐܡܝܢ جميل، ܡܪܠܗ إنه ܗܢܘ ܓܡܬܠ ܪܘܚܐ، ܠܓܡܬܠܢ، ܘܗܘ ܠܬܝܘ ܒܓܒܝܕܢ ܡܐ 14 ܫܢ̈ܐ. ܠܬܝܘ ܡܓܒܝܕܢ، ܝܥܢܝ رأساً ܒܪܐ ܠܗ ܪܘܚܐ ܡܢܗ. ܒܣ ܝܥܢܝ، ܗܘܐ ܛܡܘ ܫܟܝܚܘ ܝܘ، ܡܪܠܗ ܐܐ ܣܘܪܝܕܐ ܗܫ ܫܟܝܚܐ ܝܢܐ ܥܡ ܡܘܪܘܢܘܝܘ ܥܡ ܡܫܝܚܘܝܘ، ܢܩܐ ܕܡܫܓܠ ܒܠܫܢܢܘ، غلبة ܓܡܕܪ، ܘܠܓܚܘܕܡ غير ܐܚܪ̈ܢܐ. ܘܒܠܟܐ ܣܬܘ ܡܕܐ ܕܒܚ ܣܘܝܡ ܣܡܠܗ ܗܢܘ ܟܡܚܘܐ، ܒܠܟܐ ܦܐܫ ܒܘܛܠܘ ܠܘ غلبة، ܒܘ ܡܝܕܢܐ ܡܘܦܩ ܠܗ ܪܘܚܐ ܠܝ ساحة ܝܥܢܝ. ܗܘܐ ܓܠܒܐ ܝܕܝܥܐ ܗܘܐ، ܘܓܠܒܐ ܓܢܘܦܩ دايماً ܟܣܘܝ ܡܢܘ ܚܘܠܐ ܡܓܒܘ ܦܘܠܝܛܝܩܘܝܐ ܥܠ ܡܕܐ ܕܟܘܐ، ܘܚܫܝܒܘ ܝܘ ܥܠ ܓܒܘ ܚܕ ܡܐܡܪ ܠܝ ܥܠ 14 ܐܘܕܘܪ ܥܡ ܓܒܐ ܕܟܬܢܐ مقابل حزب الله ܘܗܢܝ. ܒܣ ܥܡ ܡܘܚܐ، ܝܥܢܝ إذا ܐܒܥܕ ܡܚܘܐ ܪܘܚܗ ܒܛܠܘܕܘ، ܟܡܪܢܘ ܗܘܐ ܠܘ ܒܣ ܐܘܟܐ ܥܓܩ ܠܗ ܪܘܚܗ ܒܛܠܘܕܘ، ܠܘ ܒܣ ܡܚܬ ܠܗ ܪܘܚܗ ܒܛܠܘܕܘ. ܐܘܟܝ، ܬܚܪܣܬܢ ܝܪܝܟܘ، ܦܐܫ ܠܢ ܒܣ ܛܝܒܘ ܙܥܘܪܘ ܡܢ ܐܣܦܢܝܐ، ܡܢ ܒܝܬ ܨܘܒܐ ܕܣܠܡܢܟܐ، ܘܦܪܘܦܣܘܪ ܐܦܪܝܡ ܝܠܕܙ ܟܬܠܢ ܬܡܘ، ܘܬܚܠܘܦܘ ܕܘ ܡܕܒܪܢܘ، ܕܘ ܪܟܬܘܪ ܕܘ ܒܝܬ ܨܘܒܘ. ܘܥܕܘ ܚܬܘܝܬ ܡܢܩܢ ܩܠܐ ܚܪܬܐ ܠܥܝܢܝ ܫܬܬܘ، ܠܥܝܢܝ ܘܠܝܬܘ، ܕܝܣܐ ܕܘ ܬܚܠܘܦܘ، ܛܠܒܝܢܐ ܠܗ ܟܘܫܘܪܘ ܠܘ ܚܒܪܝܕܢ ܦܪܘܦܣܘܪ ܐܦܪܝܡ ܝܠܕܙ، ܕܟܬܝܘ ܡܝܩܪܝܬܘ، ܢܝܫ ܡܝܩܪܝܬܘ ܕܘ ܗܪܒܘܠܘ، ܗܪܒܘܠܐ ܕܦܛܪܘܣ ܩܪܛܝ، ܥܕܘ ܗܝܘ ܚܒܪܢܐ ܪܟܢܐ ܟܘ ܡܥܡܪܝ ܠܗ، ܝܥܢܝ، ܟܬܠܢ ܫܘܒܗܪܐ ܒܘܟܐ ܦܪܨܘܦܐ ܚܕܬܘܬܐ، إن شاء الله ܥܠ ܩܪܝܒ ܟܬܘ ܐܘ ܡܕܒܪܢܘ ܘܪܟܬܘܪ ܕܝ ܡܕܪܫܬܘ. ܗܢܘ ܡܕܐ ܕܟܝܬ ܓܒܝ ܦܐܫ ܡܕܐ ܕܡܙܕܝܬܘ ܡܝܩܡ ܕܚܬܡܝܢܐ؟ ܠܐ. ܠܐ. ܐܘܟܝ، ܢܩܝܐ ܬܘܕܝ ܓܠܒܐ ܠܢ ܦܪܓܘܢܐ ܕܦܪܓܚ ܥܡܝܢܐ ܐܕܠܠܝ ܬܚܪܣܬܬܐ. ܚܘܙܝܢܘ ܒܘ ܒܐ ܟܘܡܢܬܪ̈ܐ ܒܐ ܕܡܦܪܓܘܢܐ ܕܢ ܟܝܬܘ ܢܘܫܐ ܟܬܘܒܐ ܡܕܐ ܘܟܘܡܝ ܓܘܒܝ ܓܠܒܐ مسائل ܠܬܢܐ ܐܚܢܐ ܡܕܐ ܕܡܝܕܝܢܢ ܗܪܟܐ ܟܘܡܢܘ ܘتحليل ܕܣܡܘܐܝܠܢ ܘܚܘܠܘ ܕܣܡܘܐܝܠܢ ܡܥܓܙ ܠܗ ܢܘܫܐ ܟܡܚܘܐ. ܘܗܢܟ ܟܘ ܢܦܩܝ ܟܬܒܝ ܚܒܪ̈ܐ ܡܕܐ ܡܦܪܓܘܢܐ ܡܕܥܪܝ ܥܠܝܗܝ ܟܒܩܘ ܩܘܪܝܬܘܢ ܘܚܕ ܪܘܚܡ. ܪܢܝܘ ܚܝܪܘܝܘ. ܬܘܕܝ ܓܠܒܐ ܥܠ ܦܪܘܓܬܟܘ ܗܠ ܬܚܪܣܬܐ ܚܪܬܐ، ܛܠܒܝܢܢܟܘ ܝܘܡܐ ܒܣܝܡܐ، ܟܡܝܢܐ ܠܠܝܐ ܛܘܒܘ، ܦܘܫܘ ܒܫܠܡܐ.